ཇུ་ལེ། རྒྱང་མཐོང་ཁང་ནེ་ཏེ་ནེ་མཚམས་མཚམས་ལ་ང་ཏང་ཞལ་འཛོམས་ཟེར་ཁན་ནི་སྒྲིག་རིམ་ཅིག་ཡོད་དེ་ནོག། འི་ཞལ་འཛོམས་སི་སྒྲིག་རིམ་མི་ནང་ཏེ་ནེ་ང་ཏང་རིག་གཞུང་ང་མཁས་པ། རྩོམ་པ་པོ་མཁས་པ། ཏེ་ནེ་ཙོགས་དམག་མི་ནང་གེ་ལེན་ཊྲི་ཕྱག་ལས་མཛད་ཁན་ཡ་ཀ་ཟུག་ཕྱག་ལས་གཞན་དང་མི་འདྲ་བ་ཕྱག་ལས་སོ་སོ་མཛད་ཁན་གུན་ང་ཏང་ཞུས་ཏེ་ཁྱོངས་ཏེ་ཁོང་ང་བཀའ་འདྲི་ཞུ་ནོག། ཏེ་ནེ་དེ་རིང་ཞལ་འཛོམས་སི་སྒྲིག་རིམ་མི་ནང་ལ་དྭགས་སི་ཚང་མའི་སང་ཡོན་ཏན་ལ་མཁས་པ། དང་པོ་ལ་དྭགས་སི་IAS ཨོ་ཕི་སར་སི་ཝིལ་སར་ཝིས་ནེ་ཀོ་ལི་ཕའི་མཛད་ཁན་སྐུ་ཞབས་ཚེ་དབང་ཕུན་ཚོགས། ཁོང་ཏེ་ནེ་1972སི་ནང་ལ་དྭགས་པ་དང་པོ་IAS ཡང་ན་སི་ཝིལ་སར་ཝིས་ཀོ་ལི་ཕའི་མཛད་དེ་ཏེ་ནེ་ང་ཏང་ཇམ་མུ་ཀ་ཤི་མིར་རི་ནང་ཕེབས་ས་མཛད་དེ་ནོག། ད་ཏེ་ཞལ་ལྟ་ཚང་མ་ངེ་གི་ཕུན་ཚོགས་ས་པ་ཀུ་ལེ་ཀུ་ལེ་བཀའ་འདྲི་ཞུ་ཡིན། གོ་མ་ཀ་ལེ་རྒྱང་མཐོང་ཁང་སི་ཊུ་ཌིའོ་ནང་ཕེབས་ཤེས་པའི་ཀ་ལེ་རང་དགའ་བསུ་ཞུ་ནོག་ལེ་ཇུ། ཀ་ལེ་ངས་དང་པོ་དྲི་བ་ཏེ་ཀ་ནེ་བཀའ་འདྲི་ཞུ་ཡིན་བསམ་ལེ། དག་ས་ང་ཏང་ངས་སྔན་ལ་ཞུས་དང་མི་མང་ལ་1972སི་ནང་IAS མཛད། གོ་མ་ནེ་ད་ང་ཏང་ལ་དྭགས་པ་ཉེ་རང་ཨམ་ཉེ་མོ་ནེ་དགོན་པ་པའི་གྲོང་པ་ཞིག་ནེ་ང་ཏང་ཨམ་ལ་དྭགས་པ་ཚང་མ་ཟ་མིན་དཱར་རི་གྲོང་པ་ཞིག་ནེ་སིལ་ཏེ་ཨི་ནེ་བཅུ་པ་པཱས་ཅོས་ཏེ་སི་རི་ན་གར་ལ་སྐྱོད་ཀྱག། ད་སི་རི་ན་གར་ལ་ཏེ་ནེ་ཉེ་རང་ཨིན་ཇི་ནི་ཡ་རིང་ཀོ་ལེཇ་ལ་ལོ་མང་པོ་ཞིག་བཞུགས་ཏེ་ཏེ་ནེ་ན་ཨིན་ཇི་ནི་ཡར་མཛད་ཀྱག། མེ་ཀ་ནི་ཀལ་ཨིན་ཇི་ནི་ཡར་མཛད་ཀྱག། ཏེ་དུས་པོ་ཉེ་རང་ཕི་ཡ་མ་ནེ་སི་ཊྲ་གལ་ལི་དུས་ཨིན་ནོག། ཅི་ཟེར་ན་ཨི་ནེ་ཆ་ཀ་ནེ་ཕྲུ་གུ་ཞིག་ཏེ་ཟ་ནེ་ལམ་མེད་ས་ཅང་མེད་ཀ་ནེ་ལ་དྭགས་པ་རེབ་ཤད་ཅིག་མ་ནེ་ཁ་ཆུལ་གུན་ལ་སིལ་ལ་ལེབ་བ་མེད་ཀྱག། ཏེ་ཟུག་ཏེ་དུས་པོའི་ནང་སིལ་ཏེ་རང་ནང་རང་ཨིན་ཇི་ནི་ཡར་ཐོན་ཏེ་ཉེ་རང་ཏེ་ན་ཨིན་ཇི་ནི་ཡ་རིང་ཀོ་ལེཇ་པའི་ནང་མ་རྒྱལ་ལ་པོ་ཟི་ཤན་ཁྱོང་ཅེས་པའི་བཞག་སྟེ་མིང་ཅན་ལུས་ཤེས་པའི་བཞག་སྟེ་ཏེ་ནེ་ན་ལེག་ཅར་ར་ལ་ལོ་གཉིས་བཞུགས་ཏེ་འོང་ལེ་ཇུ། འི་ས་ཕར་བོ་ཀ་ལེ་ཙེ་བི་ཤི་མོལ་ལ་མཛད་ན་གོ་མེ་ཆུང་དུས་སི་ཀ་ཟུག་ཁ་ཆུལ་ཚུགས་པ་ལེབ་ཏེ་སྐོར་པོ་ཞིག། ཏེ་ཁ་ཆུལ་ལ་ད་ཨིན་ན་ཏེ་ཟ་ན་མེ་ཊི་ཀུ་ལེ་ཤན་ཚགས་པ་མེ་ནེ་ཡོད་མེད་ཀྱང་མེ་ཊི་ཀུ་ལེ་ཤན་པཱས་ཅོས་ཏེ་ང་ཞ་ཀ་ལཱས་སི་ནང་10་15ཞིག་པཱས་སོང་ཏེ་ཟ་ན། ཀ་ས། ང་ཏེ་ཟ་ན་རི་ཡ་བོང་བུ་འཚོ་འདུག་སྟེ་ཡོད་པིན། ཨོ་ལེ། ཨེག་ཛམ་པོ་ཅབ་བཏང་སྟེ་ནང་རི་ཡ་སོང་སྟེ་བོང་བུ་འཚོ། བཅུ་པའི་ཨེག་ཛམ་སལ་ཏེ། བཅུ་པའི་ཨེག་ཛམ་པོ་བཏང་། ཀ་ས། ངས་ཟེར་ཟེར་ཨ་ཟུག་གི་རི་ཛལ་བེང་ཀིང་ཚགས་པ་བོང་བུ་ནང་བེ་ཏོ་འཚོ་ལ་རི་ཕུ་བ་འདུག་སྟེ། ཕུ་བ་ཀ་ས། ཕུ་བ་འདུག་པ་སང་ན་ངས་ཁམས་པ་ཟེར་ཏེ་སོང་པིན། ང་ཅབ་རི་ཛལ་བེང་ཡ་ནང་ཨི་ཀ་ཅེན་ཇ་ཅིག་ཅིག་བཀལ་ཏེ་དོང་ཨི་ཀ་ང་ཡོངས་ཏེ་སི་རི་ན་གར་ལ་ཆ་ལ། ཀ་ས། ཟླ་ཕེད་དང་གཉིས་སོང་མ་ན་ཡོང་མཁན་ཡོང་བ་མི་རག། ཀ་ས། ཟླ་གཉིས་ཆ་གི་སོང་ཡོང་མཁན་མ་ན་མ་འོངས་པ་སང་ངས་བོང་བུ་དང་བེ་ཏོ་གུན་ཁྲོ་པ་གུན་ནི་ཀ་བོར་ཏེ་ན་ང་ཡོ་བ་ལྟ་ཡོངས་པིན། ཀ་ས་ཡུལ་ལ། ཡུལ་ལ་ལྟ་ཡོངས་པ་ཁམས་པ་ཙང་རྒྱུས་མི་འདུག་ཡོད་ལྷེ་བ་རི་ཛལ་བིང་ཡ་མ་བིང་། དེ་སྟེང་ལེ་ཡོངས་སུ་ལྟས་པ་ན་རི་ཛལ་ཞག་20ཞིག་སྔན་ལ་བིང་ཚར་ཏོ། ཀ་ས། བིང་ཚར་ཏེ་ང་ཞའི་ཁྲོ་པ་ཚང་མ་པཱས་སོང་མཁན་ཚང་མ་རོབ་སི་རི་ན་གར་ལ་སོང་སྟེ་མི་འདུག། ཀ་ས། དེ་ཟོས་པ་ལ་བ་ལ་བ་ང་ཉེ་མོ་ལོག་སྟེ་སོང་སྟེ་ཞག་དེ་ན་ཅི་དང་ཅི་པེག་ཅོ་ཅོ་ནང་དེ་བོ་ཅོས་ཏེ་ནང་ལེ་ཡོངས་པིན། ཀ་ས། ཡོངས་པ་ང་ཞ་གཉིས་ལུས་ཏེ་འདུག། ང་ནང་སངས་རྒྱས་རྡོ་རྗེ་སྐུ། ཀ་ས། སངས་རྒྱས་རྡོ་རྗེ་ང་ཝ་ཀིལ་བཞུགས་སེ། ཨོ་ད་ས་ཀ་ས། ཝ་ཀིལ་ཀ་ས། ང་ཞ་གཉིས་ཀ་ལུས་ཏེ་འདུག་པ་དང་གཉིས་ཀའི་དེ་ཨ་ཟུག་གི་ཇ་ཧཱས་སི་ཊི་ཀེཊ་པིན། དེ་ཟ་ན་ཧབ་ཏེ་ན་ཇ་ཧཱས་ཅིག་ཅིག་མི་ནི་འགྲུལ་ལ་མེད་པིན། དམག་མི་ཇ་ཧཱས་འོང་ལེ། མན་མན། ཌ་ཀོ་ཊ། ཨིན་ཌི་ཡན་ཨེར་ལའིན་སི། ཨ་ཆ་ཨེར་ལའིན་སི་ཌ་ཀོ་ཊ། ཨིན་ཌི་ཡན་ཨེར་ལའིན་སི་ཀོར་པོ་རེ་ཤན་ནི་ཌ་ཀོ་ཊ་ཨ་ཟུག་ཅིག་ཡོད་པིན། སར་ཝིས་ཤིག་ཧབ་ཏེ་ན་ལམ་ཕོག་ཅིག། ཀ་ས། ཀོ་མར་ཤལ་ཡིན་ཀྱང་འོང་ལེ། ཀོ་མར་ཤལ་ལོ། མི་30་45ཞིག་ལྡན་ཅན་དེ་ན། ཀ་ས། སོང་པ་སང་ང་ཞ་གཉིས་ཀའི་ཊི་ཀེཊ་ཉོས་ཏེ་ནང་ད་ཐོ་རེ་ཟུག་པོ་ནང་ཡོང་ཆོད་པིན་ཇ་ཧཱས། ཀ་ས། ཐོ་རེ་ཟུག་པོ་ཇ་ཧཱས་ཀེན་སེལ་སོང་། བླ་མ་ན་བཟའ་བཙོག་པོ་འདུག་ཟེར་ཏེ་ཇ་ཧཱས་ཀེན་སེལ་སོང་། ནང་ཟུག་པའང་ཀེན་སེལ་སོང་། ཞག་21འདྲ་འདྲ་ཀེན་སེལ་ཆེན་འདུག། ང་ཞ་ཡི་ཀ་ན་བེག་པོ་བྲགས་ཏེ་ཨེར་པོརޓ་ལ་ཆ་པིན་འགྲུལ་ཏེ་ཆ། འགྲུལ་ཏེ་ཧ་ལེ་ཀ་ས་ག་རི་མ་ནེ་མེད། ཡང་ཀེན་སེལ་ཆ་ནང་ཡང་དེ་ན་བ་ཁུར་ཏེ་ལོག་ཏེ་ཡོང་སེ་ལེ་ཡ་དེ་བ། ཡུ་60ན་ཙམ་ཡོད་པ་ར་ནོག། 62། 62། དེ་ཡང་ལམ་ཐུག་ཏེ་ཡོད་པིན་མ་ག་རི་བ་རི་མ་ནེ་འགྲུལ་ལ་མེད་པིན། དེ་སོང་པ་དེ་ནེ་22པའི་ཞག་ང་ཞ་གཉིས་ཀ་འདྲེན། ཀ་ས། འདྲེན་ཏེ་སི་རི་ན་གར་ལ་སོང་། སི་རི་ན་གར་ལ་SP ཀོ་ལེཇ་ལ་ཨེཌ་མི་ཤན་ནི་ཕི་ཡ་སོང་པ་སང་ཨེཌ་མི་ཤན་བན་སོང་སྟེ་ཟླ་ཕེད་དང་གཉིས་སོང་ཚར། ཡ་ལེ། བིལ་ཀུལ་བན་སོང་སྟེ། ཅི་ཟེར་ན་ཁ་ཆུལ་ལ་ཨེག་ཛམ་པོ་སྔན་ལ་སོང་པ་སང་ཀ་ས། ཁོང་ཇུན་ན་ཕར་ལ་ལུག་ཆོད་ཆོད། ཀ་ས། ང་ཞ་སེབ་ཊེམ་བར་ན་སླེབས་ང་ཞ་གཉིས་ཀ་ལ། ཀ་ས། སོང་པ་སང་མ་ཨེཌ་མི་ཤན་བན་ཟེར་པ་སང་གཉིས་ཀ་ད་པྲིན་སི་པལ་ནང་ཐུག་ག་སོང་། པྲིན་སི་པལ་མ་མི་བཟང་པོ་ཞིག་ཡོད། ཨབ་དུལ་ཨ་ཟིዝ་ཟེར་བཊ་ཟེར་ནང་བ་དར་བ། དེ་ང་ཞ་ཏག་རི་བན་ངུས་ཏེ་ནོག་ག་ལེ། ཀ་ས། ཟེར་པ་སང་དེ་མ་ཁྲིག་ག་ཟེར་སྤེ་ཤལ་ཀེས་ཀྱི་ཞག་དང་། སའེན་སི་ད་ཉན་ཅེས་མ་ནོག་ད་ཨར་ཊསི་ནས། ངས་ཟེར་སོང་ང་སའེན་སི་མེན་ན་མ་ནེ་ཉན་ཅེས་མེད་ན། ངས་སྔ་མ་ཕ་ལ་ཨེམ་བི་ཤན་པོ་དེ་བོ་པིན་ངེ་རང་ལེ་ཕི་ཟིག་སི་ཅོ་ཅེས། ཕྲུ་གུ་ང་སྐུལ་ལ་ཟེར། ཕི་ཟིག་སི་རང་ཨེམ་ཨེས་སི་ཅོས་ཏེ་ཉན་ན་པི་ཨེཆ་ཌི་ཅོས་ཏེ་སའེན་ཊིསཊ་གྱུར་ཅེས་ངའི་ཨེམ་བི་ཤན། དེ་ནས་ཨ་བོ་མ་བཏང་ང་ད་མ་ནེ་ཉན་ཅེས་མེད་ནོག་ཟེར་པ་སྙིང་རྗེ་ཡོངས་ཏེ་ཁོང་ངི་སྡིག་པ་ཚོར་ཏེ་ལེ། སྡིག་པ་ཚོར་ཏེ་དེ་ནས་ད་ཁྲིག་རག་ཟེར་པ་ཟླ་གཉིས་གསུམ་ཞིག་མི་ནི་ལུས་ཏེ་མི་རག། དེ་ན་ཀ་བར་ཅོ་ཉན་ཅེས་རག་ཟུག་ཟུག་པོ་སེ་ལེ་བ་སི། ང་ཅི་མ་པོ་ཀོ་ཤིས་ཅོ་ཟེར་པ་ཐོབ་ངེ་རག། ཐོབ་སྟེ་ཟླ་གཉིས་དེ་ན་ཀླཱས་ཨ་ཊེན་ཅོས་ཅང་ཧ་གོ་མི་རག། ཨ་ཅེ་ཟེར་ན་ཚང་མ་སྔན་ལ་མདུན་ལ་བིང་སོང་། ཟླ་གཉིས་སི་སྟིང་ན་ཨ་ཟུག་སོང་། ཝིན་ཊར་ཝེ་ཀེ་ཤན་ཟླ་གསུམ་ཡོང་སྟེ་དེ། ཝིན་ཊར་ཝེ་ཀེ་ཤན་སི་ན་དེ་ནི་མ་རིན་ད་མེ་ཧ་ནད་ཅོས། ཅི་ཟེར་ན་ཁ་ཆུ་ལ་ཕི་ལོག་བིང་ཅེས་སི་མ་ན་སྐབས་ཟེར་མེད་ཀྱག། ཕི་ལོག་ཆ་ན་གྲང་མོ་ནང་ཁུ་བ་བོ་ཁ་རི་ཡོད་པིན་ང་ཅི་དང་ཤིང་ཕེ་བོ་ཁ་རི་དང་མ་ཁེ་མོ་ནང་ཟུག་བོ་ཁ་རི་དང་ཟེར་ན་ཕི་ལོག་བིང་ས་མེད་པ་སང་དེ་ན་ནང་ཁུ་བ་པ་ར་ཡོད་ནང་ཟུག། དེ་ན་ཟླ་གསུམ་པོ་པ་ར་ཡོད་ཅོས་ཏེ་ང་ཅི་ཨེག་ཛམ་དང་ཟེར། དང་སྤ་ང་ཅ་ཁྲོ་པ་ཚང་མ་ནང་ལ་གསུམ་མིན་ན་བཞི་ང་ཅ་པཱས་སོང་དང་། དེ་ན་ང་ཅིག་ཅིག། དེ་ན་དེ་ཟ་ནི་པི་ཡུ་སི་ཟེར་ནོག། པི་ཡུ་སི་ཡ། པྲི་ཡུ་ནི་ཝར་སི་ཊི་ཟེར་ན་དེ་སྟིང་ན་ཡུ་ནི་ཝར་སི་ཊི་ནང་ཆ་ནོག། ཆ་ནོག། དེ་ན་ང་57% ཡོང་སོང་། 57% དེ་ཟེར་ན་མ་ཨེག་ཛམ་ཧའི་ཐེ་ཅན་ཨེག་ཛམ་ཧའི། ལ་དྭགས་ན་ང་ཅ་ཡ་ལ་ཀན་སང་གང་སེ་ཀེན་ཌི་བི་ཞན་མིན་ནི་མ་ན་མེད། ལ་དྭགས་ན་དེ་ཟེར་ན་ཕརསྟ་ཌི་བི་ཞན་གཅིག་གཅིག་ཡོང་སོང་། ཀར་གིལ་ནང་ལ་ཡིན་སྐད་ཐེ་ཏེ། གཅིག་གཅིག། ནུར་མོ་ཧམ་མད། བ་ཀི་ཚང་མ་རྒྱལ་ལ་ཡོད་མཁན་ཀུན་ལའང་སེ་ཀེན་ཌི་བི་ཞན་མིན་ནི་མ་ན་ཡོང་ཆ་མེད། 57% ཐོབ་པ་སང་ད་ཨེག་ཛམ་ཐོབ་སྟེ་པཱས་སོང་བ་རེད། དེ་སྟིང་ན་ད་ང་ཡུ་ནི་ཝར་སི་ཊི་ནང་ཨ་ཟུག་གི་ཕི་ཟིག་སི་ཅོ་ལ་ཟུག་ཅོ་པིན་པ་ང་ཊེ་ཇེ་ཌི་ཞིག་ཡོང་སོང་ཡིན་ན། ངའི་ཨ་བ་གྲོངས་ཏེ་ཟེར། ཨ་བ་གྲོངས་པ་སང་ང་ཀ་བི་ཁོང་ཨ་བའི་ཀེཤ་ཨ་ཟུག་ཨིན་ཀམ་ཨ་ཟུག་ཅོ་མཁན་ཨ་བ་གཅིག་གཅིག་མིན་ནི་ཁང་པ་ཡོད་མེད་པ་སང་། དེ་ནས་དེ་བོ་སོང་བ་ང་ཡ་ལོག་སྟེ་ཡོང་དགོས་ས་པིན་ཨ་ན་ཕངས་ཏེ། ཕངས་ཏེ་ལེ་ཀ་ས། སི་ཊ་ཌི་ཕངས་ཏེ་ལོག་སྟེ་ཡོངས་ཏེ་ཁང་པ་ཀ་བོ་ཨ་བའི་ལ་ཤོད་དེ་ན་བོ་ཅོ་ཅེས། ཡ་ཀ་ཟུག་ཅོས་ཏེ་ང་རང་ཨ་ཀ་ན་པེ་ནེ་རེ་སུ་སེ་འདུག་ཅེས་སི་སྐབས་ལེ། དེ་སོང་པ་སང་ང་ཨེག་ཛམ་པཱས་སོང་སྟེ་སྟིང་ན་དེ་ཡ་ག་རི་འགྲུལ་ལེད་མིན། ང་ག་རི་ནང་ལེ་ཡོངས་ཏེ་ཁང་པ་སོང་པ་དང་ཁང་པ་མེ་མེ་ང་ཞེ་མེ་མེ་བཞུགས་ཏེ་མེ་མེ་ལོ་ཏག་རི་བན་70ཞིག་ཆ། ཨ་མ་ལེ་ཡ་ལོ་42ཤིག་ཆ། ཨ་བ་ལོ་40ནང་གྲོངས་སོང་། མ་ཐོག་ཐོག་ན་གྲོངས་སོང་། ཐོག་ཐོག་ན་གྲོངས། དེ་སོང་པ་སང་ན་ད་ཚང་མས་ཌིས་ཀ་སི་ཅོས་ཅི་ཅོ་ད་ལོག་སྟེ་ཡོང་ཨ་ཟུག་རེད་པ། ཁོང་ཚོ་ང་ཞ་པེ་ནེ་བེ་ནེ་ནི་སྐལ་ཉན་ཆེ་མི་ནག་ཨ་ཁ་ཉན་ན་ཨ་ཟུག་འདུག་ཅེས་ཟེར་ན་ང་དང་ནང་ཚང་ནང་གཅིག་གཅིག་ཡ་མི་ནི་ཀོ་ལེཇ་ཨེ་ཇུ་ཀེ་ཤན་ཐོབ་ཨང་། གལ་ཏེ་སྐབས་དེ་བོ་དེ་བོ་ཨ་ནེ་ཀ་རང་ནང་རང་ཨ་ཟུག་གི་ཅི་ཨིན་ཏི་ཛམ་ཅོས་འདུག་ཉན་ན་འདུག་དེ་མ་ནེ་ལོག་སྟེ་ཡོང་ཟེར་པ་སང་། ང་ཨ་ཀ་ཨིན་ཏི་ཛམ་ཅོ་ཁྱེ་ཞ་ཨི་ཀ་ཉན་ཆེ་རག་ཟེར་པ་ཁོང་ང་ཞ་ཨི་ཀ་ང་ཞ་ཅི་ཅོ་རང་ཅོ་ན་ངའི་ནོ་དང་མ་ཆུང་ལ་པིན་ན་ལོ་10ཞིག་མེད་ཆ། དེ་ཁོང་དེ་བོ་པྲོ་མིས་ཅོས་ང་ཞ་ཨི་ཀ་ཅི་ཅོ་ན་ང་ཞ་རང་ནང་ཚེ་ཅོ་ཅི་ཚང་མ་ཨ་ཀ་ཁྱོད་རང་ཅི་ཅོ་ན་ཅོ་ཟེར་པ་ང་ལོག་སྟེ་སོང་། སོང་པ་ཨ་ཀ་ད་ཅི་ཚང་མ་ཨོབ་ཤན་ཚང་མ་ཟུག་ཅོས་པ་སང་ཨིན་ཇི་ནི་ཡ་རིང་ཨོབ་ཤན་ཅིག་བིང་ང་ལ་མར་མེད་པིན་ང་ཨིན་ཇི་ནི་ཡ་རིང་ཡ་ཆ་ཆ། ཨིན་ཇི་ནི་ཡ་རིང་ཨོབ་ཤན་པོ་ཅི་ཡ་ཡོང་ཟེར་ན། ཨིན་ཇི་ནི་ཡ་རིང་ནང་ལོན་ཐོབ་པ་མི་འདུག་ཟེར་ན། ཨ་ཆ་ལེ་ཀ་ས། ལོ་ལྔའི་ཨིན་ཇི་ནི་ཡ་རིང་ཕི་ཡ་10,000ལོན་ཐོབ་པ་འདུག། པར་མན་ལེ། པར་མན་ལེ། པུ་ར་སེ་མི་སི་ཊར་ཟེར། 10,000། དེ་ལོ་ན་2000སོང་པ་དེ་པོ་ཨིག་ཛམ། དེ་ཟ་ནེ་ཁེ་མོ། ཁེ་མོ་ཀ་ས། དེ་ན་ཨིན་ཇི་ནི་ཡ་རིང་སོང་དེ་མི་ཅང་ཐབས་མི་ནག་ཟེར་པ་སང་ཨིན་ཇི་ནི་ཡ་རིང་ཀོ་ལེཇ་ལ་ངས་ཕོམ་བར་ཡ་ཅོས། ཨིན་ཇི་ནི་ཡ་རིང་ཀོ་ལེཇ་ལ་57%ལ་དེ་ཟ་ན་མ་ན་ལྷ་མོ་ན་མཉམ་པོ་ཐོབ། ཐོབ་པ་ང་ཨིན་ཇི་ནི་ཡ་རིང་ཀོ་ལེཇ་ལ་ཨེཌ་མི་ཤན་ཐོབ། ཨིན་ཕེཀྚ་ང་175ཀེན་ཌི་ཌེ་ཊི་ནང་ན་63rd བོད་པིན་ཨོན་མེ་རིཊ། 57%ཡོད་ཅིག། ཡོད་ཅིག། དེ་ཐོབ་པ་སང་ད་ཨིན་ཇི་ནི་ཡ་རིང་ཀོ་ལེཇ་ལ་སོང་། དེ་ནས་ཨིན་ཇི་ནི་ཡ་རིང་ཀོ་ལེཇ་ལ་ངའི་རི་ཡལ་ཨེ་ཇུ་ཀེ་ཤན་པོ་དེ་རུ་སི་ཊཱར་སོང་། དེ་ནས་ཨིན་ཇི་ནི་ཡ་རིང་ཀོ་ལེཇ་ལ་སྐོ་ལར་ཤིབ་ཨང་ཐོབ་འདུག་ལེ། ཁ་ཅིག་ག་15ཞིག་ཕྲུ་གུ་15ཞིག་ག་སྐོ་ལར་ཤིབ་ཐོབ་འདུག་དེ། སྐོ་ལར་ཤིབ་པོ་75 རུ་པེ་པར་མནཐ་ནང་ཊིའུ་ཤན་20 རུ་པེ་བོ་ཝེབ་ཨ་ཟུག་ཆ་རུ་བ་མཱཕ་ཆ་རུ་བ། དེ་ནང་ལོན་པོ་ངས་སྐོར་སྐོར་དུ་ཐེབས་ན་ད་མ་ན་ཨ་རམ་ཅོས་ཏེ་ཡག་ག་འདུག་ཉན་ཅིག། དེ་པེ་གོ་མ་ལོ་ལ་ཨ་ཟུག་གི་ཝ་ཟི་ཕེ་ཕི་ཡ་ཊེསྚ་མེན་འདུག་ཁོ། ཊེསྚ་ན་15སུ་བེསྚ་ཡོང་ན་དེ་གུན་ལ་བཏང་འདུག། མེ་རིཊ་སྐོ་ལར་ཤིབ། ཏེ་ངས་ཏེ་ཊེསྚ་པོ་བཏང་སྤ་སང་ཏེ་ནང་མ་རྒྱལ་ལ་སོང་། 67% मैंने फर्स्ट ऐसे पहली बार मुझे 67% ནི་ཀ་ང་མེ་རིཊ་སི་ཀོ་ལར་ཤིབ་ཐོབ། ད་མེ་རིཊ་སི་ཀོ་ལར་ཤིབ་པའང་ཐོབ། ཨ་ན་ལོན་ནང་ཐོབ་པ་སང་ན་མ་ཀམ་ཕོར་ཊེ་བལ་ལ་ཟུག། ཏེ་ནེ་ངས་ཟེར་ད་ང་མ་ན་ཅི་ཉན་ཁན་ངས་ཨི་ཀ་ནང་པྲོ་གྲེས་ཅོ་ཅེས་སི་ཀོ་ཤིཤ་ཅོ་འདུག། ཕརསྚ་ཡར་ཨེག་ཛམ་མི་ནང་ང་70% ཡོངས་སོང་། མ་མེ་ནད་ཅན་ཏེ་ཅོས་སོང་། སེ་མི་སི་ཊར་སིས་ཊེམ་ཨིན་ཀྱང་ཀ་ལ། ཏེ་ཟ་ན་ཏེ་ནོ། ཨེ་ནུ་ཝལ་ཨེག་ཛམ། ཨེ་ནུ་ཏེ་ཟ་ན་ཨེ་ནུ་ཝལ་ཨིན་ཏེ་ནོ། ཕརསྚ་ཡར་ཨིན་ན་70% ཡོངས་པ། སེ་ཀེནྜ་ཡར་རི་སི་ཀོ་ལར་ཤིབ་པོ་ཏེ་ན་བེ་སིས་ཀ་ཡང་ཐོབ། ཡང་ཐོབ་ཀ་ས། ཐོབ་པ་སང་མ་ལྷ་མོ་ན་ཉམ་པོ་ཡང་ཌའི་ཝར་ཤན་མེད་པ་སང་སི་ཊ་ཌི་ཅོས། སེ་ཀེནྜ་ཡར་ཨིན་ན་ང་75% ཡོངས་སོང་། ཌིས་ཊིང་ཤན། ཨོ་ལེ། ཌིས་ཊིང་ཤན། पहली बार། སོང་པ་སང་ཐརཌ་ཡར་ཨིན་ན་ང་སི་ཀོ་ལར་ཤིབ་པོ་ཏེ་ན་བེ་སིས་ཀ་ཐོབ་ཡོང་། ཏེ་ཐརཌ་ཡར་ཨིན་ན་ཚང་མ་སོ་སོ་སོང་པ་ང་མེ་ཀ་ནི་ཀལ་ཨིན་ཇི་ནི་ཡར་ཡང་སོང་ཏེ་ནོ་མེ་ཀ་ནི་ཀལ་ཨིན། ཐརཌ་ཡར་ཨིན་ན་ང་83% ཡོངས་སོང་། 83% ཡོངས་ཏེ་ཕརསྚ་པོ་ཟི་ཤན། ཨ་ཆ་ལེ་ཀ་ས། ཊོབ་ཅོས། ཊོབ་ཅོས། ཊོབ་ཅོས་པ་སང་ད་ཏེ་ན་ལ་དྭགས་པ་ཀོ་ལེཇ་ལ་ཊོབ་ཅོས་པ་སང་वहाँ काफी མིང་ཅན་གྱུར་ཀྱག་ད་ག་ལེ་ཅི་ན། तो इतना एक्साइट हो गया तो मैंने टेलीग्राम भेजा ले। ཨོ་ལེ། ང་ཞའི་འབྱོར་ཆུང་ཨ་ཞང་སྟོབས་ལྡན་ནི། ཨ་ཞང་སྟོབས་ལྡན་ལ་ངས་ passed third year exam with first position. ཊེ་ལི་གྲམ་ཏེ་ཟ་ན་ཊེ་ལི་ཕོན་འགྲུལ་ལ་མ་ནོག། ཀ་ས། ཅོས་པ་སང་ཨ་ཞང་སྟོབས་ལྡན་ཨིང་ལིཤ་ཁོང་མཁྱེན་མ་མཁྱེན་པ་སང་ཡང་ལ་དྭགས་པ་སི་ནི་ཡར་ཨོ་ཕི་སར་ཞིག་ག་སི་ལེ་ཁྱེར་ཀྱག། སི་ལེ་ཁྱེར་ཏེ་ passed third year exam with first position. ཨིན་ན་གལ་ཏི་ཞིག་ཡོད་ཏིག་འདུག་ཟེར། གལ་ཏི་ཅི་འདུག་ཟེར་པ་སང་། ཨི་བོ་ཕརསྚ་པོ་ཟི་ཤན་མ་ཕརསྚ་ཌི་བི་ཤན་ཨིན་ཏིག་འདུག། ཨི་བོ་གལ་ཏི་ན་ཕརསྚ་པོ་ཟི་ཤན་བྲིས་སེ་འདུག་ཟེར་པ་སང་ཀ་ལེ་རི་ཕི་ཀེ་ཤན་ཡང་ཊེ་ལི་གྲམ་ཞིག་ང་ཡོང་། Please clarify whether it is first position or first division. ཏེ་ངས་ཏེ་ཇོབ་བཏང་སེ་ནོག། Indeed, it is first position. I topped the list in the university for the third year. ཟེར་པ་སང་པད་ཊེ་ལི་གྲམ་ཅོང་ཉི་ཤུ་ཞིག་སླེབས་ན། Congratulations. གོ་མ་རང་ང་མ་ཨེག་སའིཊ་སོང་སྟེ་ནོག། ཏེ་ཕོརཐ་ཡར་ནང་སེ་མི་སི་ཊར་སིས་ཊེམ་སི་ཊཱཊ་སོང་། ལོ་ནང་སེ་མི་སི་ཊར་གཉིས་གཉིས་སོང་པ་སང་ཡང་ང་ཕརསྚ་ཡོང་བ་པིན་ཡང་ང་སེ་ཀེནྜ་ཡོང་བ་པིན། ཕའི་ནལ་ཡར་སེ་མི་སི་ཊར་ཨིན་ན་ཕའི་ནལ་ཡར་སེ་མི་སི་ཊར་ཁུ་རི་ནང་ང་ཕརསྚ་ཡོང་སོང་། མར་ཏེ་ཌིག་རི་བཏང་ཟ་ནེ་ལོ་ལྔ་ཀའི་ཡ་ཟུག་པོ་མརཀས་ཀུན་ཡ་ཟུག་ཅོས་ཏེ་ཏེ་ནེ་ཡ་ཟུག་བཏང་། ཏེ་ནང་ཀོ་ 4000 मार्क्स होते थे, तो उसमें से दो से मैं सेकंड आ गया। फर्स्ट कोई और है। तो उसके बाद एग्जाम खत्म हो गया, तो ཚང་མ་རང་རང་ཁང་པ་སོང་སྟེ་ཨེག་ཛམ་ཕའི་ནལ་ཨེག་ཛམ་པོ་བཏང་སྟེ་ན། ང་ཀོ་ལེཇ་ཨོ་ཐོ་རི་ཊིས་ཀུན་ནི་ཟེར་ཨི་ཀ་ཧྲིང་ཛ་བིག་ཟེར་པ་སང་ང་ཧྲིང་སི་འདུག་པ་སང་ལེག་ཅར་बनना पसंद करोगे? क्यों नहीं पसंद करोगे? तो मेरा तो एम्बिशन है कि कुछ एकेडमिक्स में जाना। ཟེར་པ་སང་ཁོང་ཨེག་ཛམ་མི་རི་ཛལ་བིང་སང་ཟླ་གཉིས་སི་སྔན་ལ་ང་ལེག་ཅར་ར་ཨ་པོའིནཊ་ཅོས་སོང་། ངས་བསམ་པ་ན་ཧིས་ཊི་རི་ནང་शायद पहली बार किसी को फाइनल एग्जाम के रिजल्ट से पहले लेक्चरर बना on ad hoc basis. ཅོས་པ་ང་ཟླ་གཉིས་ཊི་ཅིང་ཊྲེན་འདུག་པ་སང་ཨེག་ཛམ་ཡོངས་ཨེག་ཛམ་ནང་མ་རྒྱལ་ལ་ཟུག་པ་སོང་། ཏེ་ཀ་ན་ཁོང་སི་པེ་ཤལ་ཀ་མི་ཊི་ཞིག་ཨ་པོའིནཊ་ཅོས་ཏེ་इसको रेगुलराइज ཅོས་ཏེ་ཨ་པོའིནཊ་ཨེཌ་ཧོག་པེ་ཀ་ནེ་རེ་གུ་ལར། རེ་གུ་ལར་ཅོས་ཏེ། तो मैं जूनियर लेक्चरर बना पहली बार। उसके बाद एक सिलसिला बन गया। ཏེ་ང་ཛིན་དཱ་གི་གང་པོ་ཨིན་ཇི་ནི་ཡ་རིང་ཊི་ཅིང་ཡང་ཆ་ཅེས་ངས་ཏའི་ཅོས། ཀ་ས་ཀ་ས། ཏེ་ཟ་ནེ་ཀ་ལེ་ཨ་སི་ན་ག་ལ་NIT མ་ནོག་ལེ། REC མ་ནོག། REC, Regional Engineering College. NIT བོ་སྟིང་ན། དག་ས་ NIT བོ་སྟིང་ན། ཀ་ས། ཏེ་ན་ཏེ་ནེ་ཊི་ཅིང་ཅོས་པ་སང་ཊི་ཅིང་ང་ཏེ་ནེ་སི་པེ་ཤ་ལའིཛ་མ་ཅོ་ནོག་ལེ། ཀ་ས། སིརཕ་ཌིག་རི་སྟིང་ནེ་ཅོས་པ་སང་ཀ་རུ་ཊི་ཅར་གོས་ན་ང་ཏེ་རུ་ཁྱེར་ཏེ་ནོག། སི་ཝིལ་ཨིན་ཇི་ནི་ཡར་ཡང་ངས་ལབ། ངས་མེ་ཀ་ནི་ཀལ་ཨིན་ཇི་ནི་ཡར་ཡང་ལབ། མ་ན་སྟེབ་ནེ་ཞིག་ཙོགས་ཤིག་ཡང་ང་ཀ་ན་ཀ་རུ་ཀོ་ལ། བཀོལ་པ་སང་མ་ང་པོ་པུ་ལར་སོགས་སོང་ཟེར། ག་ལེ་ང་ཞ་ཚོར་ཅེས་ལ་ག་ལེ་ཨིན་ཇི་ནི་ཡར་རིང་ཀོ་ལེཇ་ལ་ཛ་ནི་མ་ཅིག་ད་ག་ལེ་རིག་པ་ཅན་ད་ཡོད་དེ་ཡོད་ཀྱག། ཉིས་པར་བརྩོན་འགྲུས་ཅན་ཡོད་ཅེས་པའི་ག་ལེ་ལ་དྭགས་སི་མིང་བོ་ཁ་ཆུལ་ལ་ན་མིང་ཅན་གྱུར་བཅུག་ཀྱག། སི་ཕུན་ཚོགས་དེ་ཀ་ན་བ་མིང་ཅན་གྱུར་ཡིན་སོང་ཀྱག་པོང་ལེ་ཅིག། དེ་སི་ཊྲ་གལ་ལེ་དུས་དག་ས་ག་ལེ་མོས་ག་ལེ་མ་ནེ་ཡང་ཨི་ཟུག་རེ་ཡང་དཀགས་པོ་སི་ཊྲ་གལ་རེ་ཡང་ཅོ་སྟེ་རག། ཅི་ཟེར་ན་ན་ཨི་ཟུག་ཡང་ཨ་བ་ལེ་ཞས་ཏེ་སྡུག་པོ་སོང་སྟེ་རག། པེ་ནེ་ཀལ་ཁན་མེད་པའི་སྡུག་པོ། ད་དེ་ཚང་མ་མི་ཞིག་ག་རང་ཀ་འབྱུང་བ་ཅི་ན་དེ་ནེ་ཅོ་དེ་ནེ་བརྩོན་ཅེས་པོ་དེ་ནེ་ཡོང་ཀྱག་པོང་ལེ་ཅིག། ཨི་ཙོགས་དག་ས་ཕྲུ་གུ་ནི་ཡང་དེ་བརྩོན་ཅེས་པོ་མ་ཀམ་འདུག་པོང་ལེ་ཅིག། དེ་ནེ་ག་ལེ་དེ་ཀ་ནེ་རྒན་ལ་དག་ས་ག་ལེ་མོས་ཉེ་རང་ཨིན་ཇི་ནི་ཡར་རིང་ཀོ་ལེཇ་ན་སིལ་ཏེ་སྟིང་ནེ་ཨིན་དེ་ནེ་ན་ལེག་ཅར་ར་ལ་དེ་ཉེ་རང་ཕའི་ནལ་ལི་ད་ཨིན་ན་འགྲིག་ཏེ་རག་ས་མ་འགྲིག་ཏེ་རག་ས། དེ་ནེ་ག་ང་འགྲིག་ཏེ་མ་ནེ་མ་ཧྲན་ཏེ་ཐད་ཡོད་པིན། འོ་ལེ། སོང་པ་སང་ད་ལེག་ཅར་ཅོ་ལ་ལེག་ཅར་དེ་ན་ཊི་ཆིང་ན་འདུག་ན་ PhD ཅོས་ཏེ་མེ་ཅང་ཨ་གེ་ཞིག་ལ་ཉན་ན་ལ་མེད་པ། སོང་པ་སང་ངས་ཨ་མེ་རི་ཀན་ཡུ་ནི་ཝར་སི་ཊི་ཁ་ཅིག་ག་ཨེ་པ་ལའི་ཅོས་པིན། ཨ་ཟུག་གི་པོསྟ་གྲེ་ཇུ་ཨེ་ཤན་ནང་ PhD ཅོ་ཅེས་ཟེར། ཅོས་པ་དེ་ན་ཨེག་ཛམ་ཡོང་ཅན་གོང་ནས་ GRE ཟེར་ཏེ་ Graduate Record Examination། ཨ་མེ་རི་ཀན་གུན་ནི་དེ་ཨེག་ཛམ་མ་ནན། དེ་ན་མ་ཨ་ཟུག་གི་རྒྱལ་ལ་ཟུག་ཡོང་སོང་། 96% GRE ན། དེ་བི་བེ་སིས་སི་ཀ་ང་ཡུ་ནི་ཝར་སི་ཊི་ཁ་ཅིག་ག་ཨེ་ཌི་མི་ཤན་ཐོབ། ཁ་ཅིག་གི་སི་ཀོ་ལར་ཤིབ་མང་འདུག། ཁ་ཅིག་གི་སི་ཀོ་ལར་ཤིབ་མ་རྒྱལ་ལ་འདུག། དེ་ནི་བེསྟ་སི་ཀོ་ལར་ཤིབ་ཡོད་མཁན་ཡུ་ནི་ཝར་སི་ཊི་བོ་ལ་ང་ཆ་ཅེས་སི་ཏ་ཡ་རི་ཅོས། མ་ཡ་མི་ཡུ་ནི་ཝར་སི་ཊི་ཟེར། ཕློ་རི་ཌ་མ་ཡ་མི་ཡུ་ནི་ཝར་སི་ཊི་ཡ་ཁོང་པུ་ར་ཁར་ཆ་ཅི་ཆ་མཁན་བོ་ཁོང་མིཊ་ཅོས་ཏེ་ང་སྔན་ལ་པོསྟ་གྲེ་ཇུ་ཨེ་ཤན་ཧིཊ་ཊྲན་སི་ཕར་ཟེར་མཁན་མིན། ཨོ་ཕར་ལེབ་ཀྱག་ལ། ཨོ་ཕར་པུ་ར། ཅོས་པ་སང་ངས་ཀོ་ལེཇ་ལ་ངས་རི་ཛའིན་ཅོས་ལེ། ཀོ་ལེཇ་ལ་ངས་རེ་ཛིག་ནེ་ཤན་ཊེན་ཌར་ཅོས། དེ་ཟླ་གསུམ་མི་སྟིང་ན་མིན་ཨ་ཟུག་ཆ་མ་ནོག། རེ་ཛིག་ནེ་ཤན་བོ་ཊེན་ཌར་ཅོས་ཏེ་ན་ང་ཆ་ལ་ལྡི་ལི་སོང་། ལྡི་ལི་སོང་སྟེ་ངས་ཇ་ཧཱ་སི་ཊི་ཀེཊ་ཉོས། John F. Kennedy Airport ནིའུ་ཡོག་ན་མ་ཡ་མི་ཡ་ཆ་ཅེས། ཊི་ཀེཊ་ཉོས་ཏེ་སྟིང་ན་ཨ་མེ་རི་ཀན་ཨེམ་བེ་སི་ཡ་བི་ཟ་ནེ་ན་ཆ་ནོག། བི་ཟ་བོ་མ་སི་ཊྲིཀ་མེ་ཌི་ཀལ་ཅེག་ཨབ་ཡོང་ཅེས། མེ་ཌི་ཀལ་ཅེག་ཨབ་ན་པཱས་སོང་སྟེ་མི་ནི་བི་ཟ་བཏང་ཅེས། ཅི་ཟེར་ན་ཨ་རུ་སོང་སྟེ་ཟུར་མོ་འོང་ན་ཁར་ཆ་ཅོ་མཁན་མེད་ཀྱག་ལ། དེ་ཕི་ཡ་མ་ན་ཆ་ཅུག་ག་མ་ནོག་བི་ཟ་ན། དེ་རུ་སོང་པ་ཨ་མེ་རི་ཀན་ཨེམ་བེ་སི་ཌོག་ཊར་གུན་ནི་ཀ་པུ་ར་ཨེག་ཛ་མི་ནེ་ཤན་ཅོས་ཏེ་ཨེགས་རེ་ནེན་ཏེ་དེ་ཚང་མ་ཅོས་ཏེ་ན། ཐོ་རེ་ཟུག་པོ་རི་པོརޓ་པོ་ནེ་ན་ཡོང་ཟེར་ཌོག་ཊར། ཌོག་ཊར་ཨ་མེ་རི་ཀན་ཨེམ་བེ་སི་ཌོག་ཊར་ཅའོ་ལ་ཟེར་མཁན་ཅིག་འདུག་པ། ཐོ་རེ་ཟུག་པོ་ང་ཟུག་པོ་རི་ཛལ་པོ་ནེ་ན་ཆ་ཟེར་ན་ཌོག་ཊར་ང་པ་ཟུག་པ་རེ་ཤཱན་སོང་སྟེ་འདུག། ཚེར་ཀ་ཡོངས་ཏེ་གོ་ལེ། ཚེར་ཀ་ཡོངས་ཏེ། I'm sorry ཟེར་ཁོ་ལེ། ཟེར་པ་སང་ཚེ་ཟིང་སོང་ང་ཅི་ཟེར་ཏེ་ནོག། I'm sorry, we can't clear your case ལོ། तो मैंने कहा, क्या है ཟེར་པ་སང། You have a lung infiltration. You have a lung disease which you have been carrying silently for 2-3 years. ང་མ་ན་ཅང་རྒྱུས་མེད་ཀྱག་ལེ། དེ་སི་ན་ལ་ཡོད་ན་སོང་ཀྱག་ལེ། སི་ན་ལ་ཡོད་ན་སོང་ཀྱག་མ་ན་མ་ཟུག་ང་མ་ན་རྒྱུས་མེད། སའི་ལེནཊ་वो हो गया था, lung infiltration, tuberculosis. ཊུ་བར་ཀུ་ལོ་སིས། དེ་ཅི་ཟེར་ཀྱག་ཟེར་པ་སང་ན་ལངས་ལ་ཡས་པ་ནང་ཡོ་མ་གཉིས་ཡོད་དེ་ནོག་པ་ལེ། ཡས་པའི་ནང་ཁ་ན་གསུམ་ཡིན་ནོག། ཡོ་མའི་ནང་ཁ་ན་གཉིས་མིན་ཡོང་མ་ནོག། ཡོ་མའི་ཁ་ན་ལྟག་པོ་ལ་མ་ན་པུ་ར་ཨིན་ཕེཀྚ་སོང་སྟེ་འདུག། ཨིན་ཕེཀྚ་ད་ཆ་ནང་འགྲོ་ཡོག་པ་ལྟག་པའི་ཀ་ཀེ་བི་ཊི་ཞིག་ཡང་འདུག། ཀེ་བི་ཊི་ཟེར་ན་བི་ཡང་། ད་པ་པ་རེ་ཤཱན་སོང་སྟེ་འདུག། कोई सूरत बताओ doctor, can I do anything? I'm sorry, we can do nothing. But ask the university to extend the offer. And then it will take 6 months, maybe maximum 1 year. And then after that you will be cleared and མ་ང་ཐ་བ་ཐོབ་པའི་གྱུར་ཏེ་རག། ད་ག་ལེ་ཐུགས་ཚེར་ཏེ་ད་ཐུགས་ཚེར། དེ་ཐུགས་ཐ་བ་ཐོབ་པའི་གྱུར་པ་སང་ཁ་ན་མིན་ན་མིན་ན་བིང་ཏེ་བ་ལ། དེ་ཌོག་ཊར་ན་སི་རི་ན་གར་ཨིན་ཇི་ནི་ཡ་རིང་ཀོ་ལེཇ་ནེ་རི་ཛའིན་ཅོས་ཏེ་ཕེར་ཝེལ་པར་ཊི་གུན་བཟོས་ཏེ་ཕྲུ་གུ་ཚང་མའི་ཀ་ན་རུབ་ཅོས་ཏེ་ང་ཡོངས་ཏེ། དེ་ན་ང་ལོག་སྟེ་ཅི་ཟེར་ཏེ་ཆ་ནོག་ཟེར་པ་ཌོག་ཊར་བི in a light humor, I think. तो डॉक्टर सजेस्ट किया, उनको झूठ मूठ बोल दो। अच्छा ले। तो मैंने कहा, क्या झूठ बोलूं मैं? उस वक्त ཊུ་བར་ཀུ་ལོ་སིས་ཀ་ཨེག་སི་ཊིག་མ་བེ་ཐ་ན། वो भी रैश में रहते थे, बताते नहीं थे लोग। མི་ཡོད་ནས་ཨི་ཟུག་སང་ཀྱག་པ་ཏེ། हाँ, किसी को बताना नहीं। आप 6 महीने, 1 साल मैक्सिमम हो जाएगा, तब तक नहीं रखो। उनको कहना कि मैं आईएएस का एग्जाम देना चाहता हूँ। मैंने कहा, ये क्या होता है आईएएस का एग्जाम? मैंने बिल्कुल पता नहीं था कि क्या है ये। ये एक बहुत ही प्रेस्टिजियस एग्जाम है। आजकल इंजीनियर्स, डॉक्टर्स वगैरह भी एग्जाम देते हैं। तो ཀ་ཡར་ཨིན་ན་ད་ཀ་ལི། 1970. 79. मैंने सुना भी नहीं है। आप उनको बोल दो, कुछ 1 साल की बात है, उसके बाद तब तक आपको क्लियर कर लें। ཏོ་ཐ་བ་ཐ་རུ་སོང་སྟེ་མ་ན་དེ་ན་དིང་ཏེ་འོང་། ད་བིན་ད་ལ་ལོང་སུ་ག་འགྲུལ་ལ་རག། དེ་ན་སང་ཁན་བང་ཁན་དེ་ག་པེ་ནེ་ཕང་རག་ངེ་ཟུ། ད་ང་ཅིག་ཅོས་སི་ཚེ་ཏེ་ཀ། तो आगे जाके मुझे ख्याल आया कि आप आगे का देखना है, क्या करना है। तो मैं सीधा गया उस पे एयर इंडिया के ऑफिस में, जो यूएसए का वो बुक किया था, वो कैंसिल करवाना। एक इंडियन एयरलाइंस अलग ना, उनके ऑफिस में गया और श्रीनगर के लिए टिकट खरीदा। नेक्स्ट डे मेरा रेजिग्नेशन एक्सेप्ट होने वाला था। Next day. ད་ཏེ་འོང་སོང་ཚར་ན། ཏེ་འོང་སོང་ཚར་ན་ཏེ་ནེ་ཡང་གོ་མ་ན་ཟུག་སྟྲ་སོང་པ་སང་ང་ལ་དྭགས་བུད་བི་ཧར་ལ་དུག། ཏེ་བོ་ཅོས་ཏེ་ནང་ཊི་ཀེཊ་ཉོས་ཏེ་ནང་ཐོ་རེ་ཟུག་བོ་ང་སི་རི་ན་གར་ལ་ལོག་ཏེ་སོང་། སི་རི་ན་གར་ལ་ལོག་སྟེ་སླེབས་པ་ནང་ཚང་མ་འོ་ཧེ་རན་སོང་། ང་ན་བིང་ཏེ་འོངས་ཏེ། ཨིན་ནེ་ཨ་མི་རི་ཀ་སྐྱོད་ད་ལ་སྐྱོད། ཆ་ར་སོང་པ་ཅི་ཅོ་འོངས་ཏེ་ཟེར་པ། ང་སི་ཝིལ་སར་ཝིས་ཨེག་ཛམ་བཏང་ལ་ལོག་སྟེ་འོངས་ཏེ་ཟེར། आईएएस का एग्जाम। कहता, ये बेवकूफ आदमी है, इतना अच्छा मौका मिला था अमेरिका जाने का, वो सिविल सर्विस का एग्जाम देना। ཚང་མ་ཤ་བ་ཤུ་གེ་དང་ཚེ་སི་ཊར་ཊ་ཅོས། तो कुछ लोगों ने ये भी कहा कि हमें पता है कि ये जब ठान लेता है तो कुछ कर लेता है, तो शायद ये कर लेगा। इस पर मैंने रिजॉइन किया है। अच्छा, ལེ། ཏེ་ཟ་ནེ་རེ་ཛིག་ནེ་ཤན་མ་ཆ་ཏེ་ཏེ་ན་ཞག་པོ་ཏེ་ན་ཞག་པོ་ཆ་ཏེ། मैंने उसको विड्रॉ कर लिया और फिर चालू किया। तो उसके बाद ཞག་ཁ་ཅིག་སྟིང་ན་ལྡི་ལི་ལ་ལོག་སྟེ་སོང་སྟེ་པུ་ར་ཅེག་ཨཔ་ཅོ་ཅུག། ད་ཕི་ཟི་ཀལ། ཌོག་ཊར་སྟན་འཛིན་དོན་གྲུབ་མེད་དོ། ཀ་ས་ཀ་ས་ཀ་ས། ཌོག་ཊར་སྟན་འཛིན་དོན་གྲུབ་ཏེ་ཟ་ན་པོསྟ་གྲེ་ཇུ་ཨེཊ་སི་ཊུ་ཌེནཊ་དུག་གོ་ཏེ་ན། ལྡི་ལི་ཁོ་རང་། ལྡི་ལི། ཏེ་ཌོག་ཊར་སྟན་འཛིན་དོན་གྲུབ་བི་བོས་པོ་དུག་ཌོག་ཊར་པམ་ར་ཟེར་ན་ཊུ་བར་ཀུ་ལོ་སིས་ཅིཕ། ཀ་ས། तो उसने पूरा चार्ज ले लिया। Somehow, you know, something, कि वो और जो अमेरिकन डॉक्टर दोनों ने आपस में बात करके रखा हुआ। तो डॉक्टर पूरा चेकअप किया, डॉक्टर स्टैनज़िन टुंडुप को वो ये जिम्मेदारी दे दी कि आप सारा ये करो। तो उन्होंने पूरे हैवी रेजिमेंट पे मुझे डाला है, ताकि 6 महीने में क्लियर कर लें इसको, क्योंकि ཀོརས་པོ་ཧ་ལེ་6 མན་ཐི་ཀོརས། ཏེ་ནེ་འོ་ཁྱོང་སང་ལོག་སྟེ་འོངས་ཏེ་ཏེ་ནེ་ཞག་ངས་ཨིན་ཇེག་ཤན་རེ་རེ་ནེ་ན་པིན་ཞག་ལ། ཞག་ཨིན་ཇེག་ཤན་རེ་རེ་དང་སྨན་ཟ། ཏེ་ནེ་ཁར་ཇི་རྒྱལ་ལ་བཟོས་ཏེ་ནོག་ད་ཨིམ་པྲུབ་ཅོ་ལ། ཟླ་དྲུག་གི་སྟིང་ནེ་ཅེག་ཨཔ་ཅོས་པ་སང་མ་མང་པོ་ཕ་རག་ཅིག་མི་དུག། ཙ་པིག་ཕ་རག་སོང་། ད་ཙ་པིག་ཕ་རག་སོང་དུག། མར་ཀེ་བི་ཊི་བོ་ཏེ་ན་རེ་དུག། བི་ཡང་མ་ལུས་ཏེ། ལུས་ཏེ་དུག། ཏེ་སོང་པ་སང་ད་ཨི་བོ་མ་ན་ད་ཀམ་སེ་ཀམ་ལོ་གཅིག་འགོར་རོག་ལོ། ཏེ་ཟེར་པ་ངས་ཨ་མེ་རི་ཀན་ཡུ་ནི་ཝར་སི་ཊི་ཡ་དྲིས་པིན། ལོ་གཅིག་ན་འགོར་ཅེས་དུག་ཨི་བོ་ཨོ་ཕར་ཅོ་ཉན་ཅེས་ར་ཡོང་ཟེར་པ་ནམ་ཡང་ནང་འགྲིག་ལོ། ཨ་ཆ་ལེ་ཀ་ས། ག་ལེ་ཏེ་ནང་མ་ནེ་མཇུག་མ་ནེ་དུག་སྐྱག་ཏང་། སྐོར་བོ་ཨིན་ན་ཨི་ཟུག་རྒྱལ་ལ་པིན་མ་ནམ་ཡང་ནང་འགྲིག་ཁེ་ནོག་ཨ་ཟུག་ཏེ་ཨ་ཆ་ནང་། ཏེ་ཟེར་པ་སང་ཨ་རམ་ཅོས། སྟེ་ངས་ཨ་ཟུག་ཊི་ཅིང་ཡང་ཅོས་མ་ཧེ་བི་ཊི་ཅིང་ལོཌ་ཡོད་པིན། མེ་ཌི་ཀལ་རེ་ཇི་མེནཊ་བང་ཀ་ཕི་ཧེ་བི་ཐ། ཏེ་ངས་ཟེར་པ་ལོ་གཅིག་འགོར་ན་ཨེག་ཛམ་བཏང་ཟེར་ན་བཏང་བཏང་ན་ཅི་ཟེར། ཟེར་པ་སང་IAS ཨེག་ཛམ། ཨེག་ཛམ་ཕོརམ་ཁྱོངས་ཏེ་ངས་ཕོརམ་བཀངས། སི་ཝིལ་སར་བིས་ཡ། སི་ཝིལ་སར་བིས། ཕོརམ་བཀངས་ཏེ་ནང་ཟླ་ཁ་ཅིག་ཏེ་ནེ་ཨ་ཟུག་ཅོན་དུག། ཏེ་སྟིང་ནེ་ཨ་ཟུག་ཅོས་པ་སང་མ་མང་པོ་ཀི་ལི་ཡར་མ་ཆ་དུག་ག། ཏེ་སོང་པ་སང་ཨེག་ཛམ་ལེབས་སོང་སི་ཝིལ་སར་བིས་སི། ཟེར་པ་སང་ང་ད་ཟླ་ཁ་ཅིག་མི་ནི་ལུས་མ་ལུས་ཟེར་པ། ཨིན་ན་ང་ཆུ་ཊི་ཟུམས། ཨིན་ཇི་ནི་ཡ་རིང་ཀོ་ལེཇ་ན་ཀོ་ཅིང་ངི་ཕི་ཡ་སོང་ང་། ཀོ་ཅིང་ནེ་ཅི་ཟེར་ན་ཨིང་ལིཤ་ཨེ་སེ་ཇེ་ནེ་རལ་ནོ་ལེཇ་མོ་གོལ་ཧིས་ཊྲི་ཡང་ནན་ཏེ་ཡོད་པིན་ངའི་སབ་ཇེཀ་ཊ། དེ་ན་མ་ནི་ཅང་མང་པོ་མ་ཀམ་ཟོར་ཡོད་པིན། གཟིགས་ལོ་མང་སྐྱབས་པ་དེ་ག་ལེ། དེ་ཚང་མ་བི་ན་ཨ་ཟུག་དེ་སབ་ཇེཀ་བཞི་བི་ན་ངས་ཀོ་ཅིང་ནི་བ་ཀི་ཕི་ཟིགས་མེ་ཐ་མེ་ཊིགས་ ཉེ་རང་སབ་ཇེཀ་ན་ལ། དེ་ལ་ཟླ་ལྔ་ངས་དེ་ཀོ་ཅིང་ནན་ཏེ་སྟིང་ན་ཨ་ན་རུ་འདུག་སྟིང་ན་ཨེག་ཛམ་བཏང་སྟེ་ནོག་ཨི་རུ་ཆུ་ཊི་ཟུམ་སྟེ། ལྡི་ལི་བཞུགས་ཏེ་ཧོ། ལྡི་ལི། ཨེག་ཛམ་བཏང་སྟེ་ཨེག་ཛམ་བོ་མ་རྒྱལ་ལ་སོང་ཡིན། ཡོངས་སུ་ལོག་སྟེ་ཡོངས་སུ་ངས་ཡང་ཊི་ཅིང་ལས་བྱུང་། ཅོས་ཏེ་ཕའི་ནལ་ལི་ཨེག་ཛམ་མི་རི་ཛལ་བིང་ཀི་མ་ལ་ད་གལ་ཏེ་ག་ཏོ་དེ་ན་པཱས་ཆ་ན་དེ་ནི་མེ་ཌི་ཀལ་ཊེསཊ་པོ་ UPSC མེ་ཌི་ཀལ་ཊེསཊ་པོ་ད་ཨ་བོ་ཁོ་རང་སོ་སོ་ཡོ་མ་སི་ཊིག་ཏོ། ལྡི་ལི་ཡོངས་སུ་ལྟས་པོ་སང་ན་ལ་ལངས་སི་ཨིན་ཕིལ་ཨ་ཟུག་པོ་ཀླི་ཡར་སོང་འདུག་ང་ཀེ་བི་ཊི་བོ་ཏར་འདུག་སེ་འདུག་འདུག་སེ་ཌོག་ཊར་པམ་ར་རང་ཌོག་ཊར་ཨ་ཟུག་ཡང་བྷ་ཡ་ན་ཟེར་ན་མ་ཊོབ་ཌོག་ཊར་གསུམ་བཞི་ཞིག་གི་ཨ་ཟུག་ཅོས་ཡང་ཀོན་ཕ་རེན་སི་ཅོས། ང་སི་ཝིལ་སར་བིས་ཨེག་ཛམ་བཏང་སེ་པཱས་ག་ཏོ་ཆ་ང་མེ་ཌི་ཀལ་བོརྜ་ལ་ཆ་ཅན་ཟེར་པ་སང་ཏོང་ཨ་ཡི་བོ་སར་ཇ་རི་ཅོས་ཟེར་པ་ཨོ་པ་རེ་ཤན་ཅོས་པིང་སེ་ཕངས་སོང་ཟེར་པ་སང་ཞག་ཁ་ཅིག་ན་ཁོང་ང་ཨེཌ་མིཊ་ཅོས་ཟ་ག་ཨེཌ་མིཊ་ཅོས་ཏེ་ནང་ཨེཌ་མིཊ་ཅོས་སེ་ང་ཧོས་པི་ཊལ་ལ་ཡོད་ནི་ཅིག་དང་ངའི་རི་ཛལ་བིང་ང་། རི་ཛལ་བིང་ང་པུ་ར་ཀླི་ཡར་ཐ། རི་ཊན་ཨེག་ཛམ་པཱས་ཅོས་པ་སང་ད་ཀ་ན་མེད་ད་ད་མ་ཨར་ཇེན་སི་ཡོངས་སོང་། སོང་པ་སང་ཞག 10 15 ཞིག་སྟིང་ན་ཨིན་ཊར་བིའུ་བོ་ཏེ་འདུག་ད་ཨིན་ཊར་བིའུ་ང་ཧོས་པི་ཊལ་ལ་འདུག་སེ་ཉན་ཅེས་མེད་ན་པོསཊ་པོན་ཅོས་ཅོས་པ་སང་པོསཊ་པོན་ཅོས་གོང་། ཚང་མ་སང་འཇུག་ག་བོ་སེ། དེ་ནས་ཨོ་པ་རེ་ཤན་པོ་ལ་ཧོར་ཅོས་ཏེ་ནང་ལངས་སི་ཕེད་པོ་ཕིངས་ཏེ་ཕངས་ཏེ་ནོག་ཀེ་བི་ཊི་ནང་རགས་ཏེ། ཕེད་པོ་ཕིངས་ཏེ་ཡང་ཕེད་པོ་ཨེགས་པེནཌ་ཅོ་ནོག་ཁོང་ལ། ཅོས་ཏེ་མི་ནི་ཀེ་བི་ཊི་པུ་ར་ཕིལ་ཆ་གོས་ས་ནོག་དེ་མ་ཆ་ན་ཡི་རིབ་ཀུན་ཀོ་ལེབས་ཆ་གོས་ས་ནོག་ཟུག་ཅན། དེ་ཕོར་ཅུ་ནེ་ཊི་ལི་དེ་ཟ་ན་ཇ་ཝན་ཡོད་ཁན་བི་ཇས་ཏེ་ཡང་ཕེད་པོ་ཨེགས་པེནཌ་སོང་སྟེ་པུ་ར་ནོར་མལ་ཧོ་ག་སེ་རིབ་ཅིག་ཅིག་ནི་ཅད་མ་གོས་ས་ནོག་རིབ་ཅིག་ཅིག་ཅད་དེ་ཡ་བོ་ཕིངས་ཏེ། ཅོས་པ་སང་ན་ཞག་ 12 སི་སྟིང་ནས་ང་མེ་ཌི་ཀལ་བོརྜ་ལ་སོང་། UPSC མེ་ཌི་ཀལ། UPSC མེ་ཌི་ཀལ། UPSC མེ་ཌི་ཀལ་བོརྜ་ལ་སོང་བ། པད་ཀམ་ཟོར་སོང་འདུག་ང་ད་ཧོས་པི་ཊལ། UPSC མེ་ཌི་ཀལ་བོརྜ་ནང་ད་རུང་ཨི་ཚེམ་པོ་མ་ཏོ་ལ་བོར་ཏེ་ཡོད་པིན་ན། ཅོས་པ་སང་ཨེགས་པེན་ཤན་གོས་འདུག་ག་ 1.5 ཨིན་ཅི། ཨ་ཆ་ལེ། ཅོས་པ་སང་ 1.5 ཨིན་ཅི་གོས་པ་སང་ང་མེག་སི་མམ་ 1 ཨིན་ཅི་མི་ནི་ཡོང་བ་མེད་ན་ཨ་ཟུ་མོ་ཟུ་མོ་སྟེ་ཨུགས་ནན་མན། ཨ་དིག་པ་རི་ག་ཨ་ཟུག་ཏབ་ཁན་བི་ཁེ་ཅོ་ཁེ་ཅོ་ཟེར། ད་མ་ 1 ཨིན་ཅི་ན་ཐེབས་མ་ན་ཡོང་བ་མེད་ན། བན་ཅེ་ཁོ་བཱས་ལོ་པ་ཟུག་ཅོས་ཏང་། ཀླི་ཡར། ཀླི་ཡར། ཡ་བིལ་ཀུལ་ཀླི་ཡར་ཧེ། དེ་སྟིང་ན་དེ་ཨའི་སའིཊ་པོ་ཝིག་སོང་སྟེ་འདུག་དེ་བང་ད་ཨི་ཨེ་ཊེ་ནུ་ཨེ་ཊིང་སར་ཀམ་སི་ཊན་སེས་ཟེར་པ་སང་ར་ཁོང་ ཀླི་ཡར། ཀླི་ཡར་སོང་སྟེ་པུ་ར་ཀླི་ཡར་ཅོས་པ་སང་མེ་ཌི་ཀལ་ཀླི་ཡར་ཅོས། དེ་ནས་ཡང་ཧོས་པི་ཊལ་ལོག་ཏུ་སོང་སྟེ་སི་ཊིཆ་ཚང་མ་འཐེན་ཏེ་ན་ང་ཡང་ཊི་ཅིང་ཅོ་བ་ལོག་ཏུ་སོང་སྟེ། ཡང་སེ་ན་ལོག་ཏུ། ཞག་ 20 ཞིག་གི་སྟིང་ན་དེ་ནས་ང་ཨིན་ཊར་བིའུ། དེ་ཨིན་ཊར་བིའུ་ང་ཀོན་ཕི་ཌེན་སི་ལུགས་ཡོད་པིན་པ་མ་ནི་ཡི་བི་བི་ཡ་ནོག་ཟེར་ཏེ། ག་ལེ་བརྩོན་འགྲུས་ཟེར་མེད་པ་སང་། དེ་ནས་ཨ་ཁ་ཨིན་ཊར་བིའུ་སོང་པ་སང་ཨིན་ཊར་བིའུ་ནང་རྒྱལ་ལ་སོང་ཡིན། སོང་པ་སང་ད་ཕའི་ནལ་ལི་ཝེཊ་ཅོས་ཟེར་བ། མིན་ཝའིལ་ཨ་མེ་རི་ཀ་ན་ནམ་ཡོང་ན་ཡོང་ཟེར་ཏེ་ཡང་ཁོང་ཨི་ཡེ་ལེ་པ་ཀ་ཝེཊ་ཅོས་སོང་ཕའི་ནལ་ལི་ཀླི་ཡར་ཐབས་ལིག་ང་ཚོ་ཏག་རི་བན་ 650 ཞིག་སེ་ལེཀ་ཅོས་ཁོང་སར་བིས་ཚང་མའི་ཕི་ཡ། དེ་ནས་ང་ཀ་ཕི་ཊོབ་ མེ་རི་ཊ་ཀ་མེ་རི་ཊ་ཀ་ 39th བོ་ IAS ན་ཡོད་པིན། IFS ན་ 21st། IPS ན་ 9th། དེ་ཨ་ཟུག་སོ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 ང་པ་སང་ད་ཕའི་ནལ་ལི་ཨོ་ཕར་བང་ཡོད་པིན་ཨི་བང་ཡོད་སོང་པ་སང་། དེ་ནས་ངས་ང་ཚོའི་ཨ་མ་ལ་དྲིས་པིན་ངས། ཅི་ཅོ་རྒྱལ་ཟེར། ཅི་ཅོ་རྒྱལ་ཟེར་པ་སང་ད་ཨ་མ་ལ་ལོ་ནས་ང་ཚོ་རི་བོ་ཨི་ནང་འདུག་ན་ལ་དྭགས་ལ་ DC ཡང་འགྱུར་ན་ DC ཡང་འགྱུར་ར་ནོག་དེ་ནས་ཅི་བསམ་མ་ར་མ་བསམ་སྟེ་ཅི་ཡོད་ཅི་ཟེར་ཏེ་ཕི་ལོག་ཆ། ཨ་མི་རི་ཀ་ཅི་ཟེར། ད་ཁེ་དེ་བོ་ང་རང་སྔ་ནས་བསམ་སྟེ་ཡོད་པིན་ད་མ་དེ་བོ་ཕིཊ་སོང་བ། དེ་བོ་ཁྲིག་རག་ཟེར་པ་སང་དེ་ནས་ཕའི་ནལ་ལི་ང་ IAS ཡིན་ཨ་ཟུག་གི་ལོན་ཅི། དེ་ཀ་ན་བ་དེ་ནས་ཀ་ས་ཀ་ས་ཀ་ལེ་མ་ནེ་སྐུ་ཚེ་མ་ནེ་ཕི་ལིམ་སི་ཊོ་རི་སོགས་རང་ལ་ཨིན་ཊེ་རེས་ཊིང་ར་སི་ཊྲ་གལ་ལའང་མཛད་དེ་རག་ཨིན་ན་བེ་ན་སྙིང་གཟུགས་རང་སྐྱོད་དེ་ཨིན་ན་བེ་ན་ཨ་མེ་རི་ཀ་ནེ་ཨོ་ཕར་ལེབས་ཏེ་སྐྱོད་མ་ན་སྟིང་ནེ་ IAS པོ་མི་ཏང་ས་མི་ནང་ཏང་སྟེ་བིང་ཅེས་གུན་ ཀོ་ཨིན་སི་ཌེན་ཟེར་ན་ག་ལེ་རིག་པ་ཅན་ནང་བརྩོན་འགྲུས་ཅན་ལ་ཅོས་པའི་ཅ་ལོ་ཨ་ན་མ་སྐྱོད་ན་དེ་རིང་ཨི་ན་སྐྱོད་དེ་ཉེ་རང་ཚང་མའི་སང་ཇམ་མུ་ཀ་ཤི་མིར་ང་ཏང་ཅིཕ་སེཀ་རི་ཊ་རི་ཀ་ཉེ་རང་རི་ཊ་ཡར་སྐྱོད་མ་ལྡེ་མོ་སྐྱོད་དོང་ལེ། ཨི་ཀ་ཧ་ནི་མ་ལྡེ་མོ་རག་ག་ལེ་སྐུ་ཚེ་ལེ། ད་ལྟའི་ཨི་དག་ས་ཚུགས་པའི་ཀ་ལེ་IAS ཀ་ཟུག་ག་བིང་སྟེ་ཚུགས་པའི་རུང་སྤོ་ཀ་ལེ་རུང་སེ་ཚུལ་ལ་མ་ལ་ཟེར། ད་དེ་ནི་ངས་ཨི་མདོར་བསྡུས་ཅོས་ཏེ་ན་ཀ་ལེ་སྐོར་ལ་ཚང་མ་ཞུས་ཏང་། གོ་མ་གོ་མ་72ན་ཀ་ཟུག་ཀ་ལེ་མ་ལ་ཟེར། 39 པོ་ཟི་ཤན་ཀ་དེ་ནི་IAS ན་བིང་སྟེ་ནོག། བིང་སྟེ་སྟིང་ནེ་ཉེ་རང་ཕརསྟ་དང་པོ་རང་སོ་པོ་རེ་ན་དེ་ནི་SDM ཀ་ཇོ་ཨིན་མཛད་ཀྱག། དེ་ཀ་ནེ་ཕར་ལ་དང་རི་ཊ་ཡར་སྐྱོད་སྐྱོད་ཚུགས་པ་ཅིཕ་སེཀ་རི་ཊ་རི་ཀ་རི་ཊ་ཡར་སྐྱོད་སྐྱོད་ཚུགས་པ་ཇམ་མུ་ཀ་ཤི་མིར་རེ་ན་ཀོ་ནས་མ་ཆེན་མོ་ཆེན་མོ་ཡོད་ན་མེད་ན་ཀོ་ནས་ཚང་མ་ཀ་ཉེ་རང་ཕྱག་ལས་མཛད་ཏོག། ངས་དེ་ཀ་ནེ་སྐོར་ལ་ཙ་པིག་ཞིག་གི་ཀ་ལེ་སྐོར་ལ་ཞུས་ཏང་། དེ་སྟིང་ང་ཏང་DC ལེ་DC ཡ་ཀ་ལེ་སྐྱོད་ཏོག། 81ནེ་ན་81ཡིན་ན་ལོ་ཐ་དང་གསུམ་ཅིག་ལེ་ཡ་བཞུགས་ཀྱག། ལ་དྭགས་ལ་81ཡིན་ན་དེ་ཟ་ནེ་ལ་དྭགས་ལའང་དག་ས་ཙོགས་ཡར་རྒྱས་མེད་ཟ་ནེ་ཀ་ལེ་ཐབས་ལིང་ཅོས་ཏེ་མ་ཕྱག་ལས་མང་པོ་ཞིག་མཛད་ཐུབ་ཏོག། དེ་ན་ཙོགས་ལ་ག་ཝར་ནར་རི་སེཀ་རི་ཊ་རི་བཞུགས་ཏོག། ཊུ་རི་ཛམ་རི་སེཀ་རི་ཊ་རི་བཞུགས་ཏོག། སྤེ་ཤལ་ཀ་མི་ཤི་ནར་དེ་ནེ་བཱ་ར་མུ་ལ་ཀུབ་ཝ་ར་གུན་ནེ་སྤེ་ཤལ་ཀ་མི་ཤི་ནར་བཞུགས་ཏོག། ཌི་བི་ཇ་ནལ་ཀ་མི་ཤི་ནར་ཀ་ཤི་མིར་བཞུགས་ཏོག། དེ་ནེ་ཇོ་ཨིན་སེཀ་རི་ཊ་རི་དེ་ནེ་ཧོམ་ཨེ་ཕེར་སི་གོ་ཝར་མེནཊ་ཨོཕ་ཨིན་ཌི་ཡ་ཧོམ་ཨེ་ན་དེ་ནེ་ཇོ་ཨིན་སེཀ་རི་ཊ་རི་བཞུགས་ཏོག། པྲའིམ་མི་ནིས་ཊར་ཨོ་ཕིས་ན་དེ་ནེ་ཇོ་ཨིན་སེཀ་རི་ཊ་རི་བཞུགས་ཏོག། དེ་ན་ཙོགས་ལ་པྲིན་སི་པལ་སེཀ་རི་ཊ་རི་ཧོམ་J&K པྲིན་སི་པལ་སེཀ་རི་ཊ་རི་ཧོམ་བཞུགས་ཏོག། དེ་ན་ཙོགས་ལ་ཨི་ཀོ་ནོ་མིག་ནང་དེ་ནེ་ཀོ་མར་ཤལ་ཧའི་ཀོ་མི་ཤན་དེ་ནེ་ལོན་ཌོན་ནེ་ན་ཀ་ལེ་ཕྱག་ལས་མཛད་ཏོག། ཌེ་པུ་ཊེ་ཤན་ཀ་འོང་ཌི་པི་ལོ་མེ་ཊིག་ཌི་པི་ལོ་མེ་ཊིག་ཀ་ལེ་རྒྱ་གར་ནེ་IAS ཨོ་ཕི་སར་རུང་ཀ་ལ་ནོག་ཀ་ཟུག་ཀ་ལེ། དེ་ན་ཙོགས་ལ་དེ་ནེ་སྟིང་མཇུག་པའི་ཀ་དེ་ནེ་ཀ་ལེ་སྐུ་ཚེ་མཇུག་རྫོགས་པའི་ཀ་རི་ཊ་ཡར་མེན་ཊ་སང་སྔ་ལ་ཇམ་མུ་ཀ་ཤི་མིར་རི་དེ་ནེ་ཅིཕ་སེཀ་རི་ཊ་རི་ཟེར་ན་མུ་ལ་ཟིམ་མེ་ཚང་མའི་སང་ཡོད་ན་མེད་ན་གོ་ས་མཐོན་པོ་ད་དེ་སང་གོ་ས་མཐོན་པོ་མ་ནེ་ཡོད་མེད་ཀྱག། དེ་ཀ་དེ་ནེ་ཀ་ལེ་ཕྱག་ལས་མཛད་དེ་སྟིང་ནེ་རི་ཊ་ཡར་སྐྱོད་དེ་ནོག། དེ་ནེ་ཨི་དོ་རན་དེ་ན་ཨིན་ན་ཇམ་མུ་ཀ་ཤི་མིར་རི་ན་ལོ་ཧ་ལམ་30 25 31 ཇམ་མུ་ཀ་ཤི་མིར་གང་མེ་ན་ཞབས་ཏོག་ཞུ་ཅེས་སི་དུས་པེ་ན་ཀ་ལེ་དེ་ནེ་ཅིཕ་མི་ནིས་ཊར་དེ་ནེ་ཨེ་ཝར་ཌ་ཐོབ་ཏོག། 1998 ན་ 1998 དེ་ན་དེ་ནེ་ཉེ་རང་ཕྱག་ལས་པ་པབ་ལིག་སར་ཝིས་ཉེ་རང་རྒྱལ་ལ་མཛད་ཅེས་པ་ཨོ་ནེསྚ་ན་པོ་གཙང་མ་ལས་མཛད་ཅེས་པ་གཟིགས་ཏེ་ཇམ་མུ་ཀ་ཤི་གོ་ཝར་མེནཊ་ཨོཕ་ཨིན་ཌི་ཡ་ཕྱོགས་ནེ་ནེ་ཤ་ནལ་ཨེ་ཝར་ཌ་དེ་ནེ་པདྨ་ཤྲི་ཡང་སོལ་ཌེས་པོ་ཕུལ་ཏོག་ཁོང་ལ་ཞུ། དེ་ན་ཙོགས་ལ་ཀ་ལེ་ཨི་ཙོགས་སོལ་ཌེས་མང་པོ་ཞིག་ཉེ་རང་ཡུལ་ད་སྡོད་ཅེས་པའི་ཕྱག་ལས་གང་ཤན་མཛད་ཅེས་པའི་པབ་ལིག་སར་ཝིས་རྒྱལ་ལ་ཡོད་ཅེས་པའི་བཞག་སྟེ་ཉེ་རང་ཐོབ་པ་མཛད་ཏོག། ད་ངས་ཚང་མའི་སང་ཀ་ལེ་བཀའ་འདྲི་ཅིག་ཞུ་སྟེ་ཞུ་ཡིན་སམ། ཀ་ལེ་སྐུ་ཚེ་གང་མ་ང་ཏང་ཇམ་མུ་ཀ་ཤི་མིར་དེ་ཡིན་ཅེས་པའི་གཉིས་པ་ཀ་ལེ་ཡང་སི་ན་ལ་སིལ་ཅེས་པའི་ཇམ་མུ་ཀ་ཤི་མིར་རི་མི་ཚང་མ་ན་པོ་དུས་རྒྱུན་མཉམ་པོ་བཞུགས་ཤེས་པའི་ཇམ་མུ་ཀ་ཤི་མིར་རི་མི་ཚང་མ་ཉེ་རང་ཁོང་ནེ་མ་ནེ་རྩ་ནེ་ཕར་ལ་ཁོང་ནེ་རྒྱུས་པོ་ཀ་ལེ་སྐྱོད་དེ་ནོག། ལོ་ན་30ཡོད་ན་དག་ས་ཁ་ཆུལ་ལི་ཧ་ལད་པོ་མ་དཀགས་པེ་གི་ནོག་ལ་ཇུ། ཀ་ལེ་ཌི་བི་ཇ་ནལ་ཀ་མི་ཤི་ནར་ལ་བཞུགས་ཟ་ནེ་དེ་ནེ་མ་ནེ་ཀ་ཤི་མིར་རི་ན་ཁ་ཆུལ་ལི་ན་ཨི་མི་ལི་ཊེན་སི་ང་ཏང་དག་ས་ང་ཏང་ཌ་ཧི་ལིང་སི་པོ་པི་གི་ཀ་ཡོད་པིན། དེ་ཟ་ནེ་ཀ་ལེ་ཕྱག་ལས་པོ་མ་དྲག་པོ་མཛད་ཀྱག་ཟེར་ཏེ་ཚང་མ་ཚོར་ལེ། དེ་ནེ་ཕེ་ཀ་ལེ་ཨི་ཙོགས་སོལ་ཌེས་ཚང་མ་བསྣམས་ཏེ་ནོག། ཉེ་རང་མ་ནེ་དེ་ན་མི་གྲོངས་མཁན་ད་ཁོ་ཨིན་ན་ཙོགས་ལ་ཨེག་སི་ཌེན་ཊ་ཨིན་སི་ཨི་ཟུག་ན་ཨི་མི་ལི་ཊེན་སི་ན་གྲོངས་མཁན་ནི་ཁང་པ་ཁང་པ་པེ་ལེ་གུན་སྐྱ་ལ་ཁྱེར་ཏེ་མ་ནེ་མི་ཚང་མ་ལ་སལ་ཀྱག་ཀ་བེ་བཞག་སྟེ་ཀ་ཤི་མིར་རི་མི་མང་སེ་ཉེ་རང་མ་ནེ་སི་ཕུན་ཚོགས་ཟེར་ན་དཀོན་མཆོག་ཙོགས་ཐེབས་ཀྱག་ཟེར་རུག། དེ་བེ་བཞག་སྟེ་ཉེ་རང་ཨི་ཨོ་ནར་ཚང་མ་བསྣམས་ཏེ་ནོག། དེ་ནེ་ཀ་ལེ་ཀ་ཟུག་ཞིག་གཟིགས་སོང་ལེ་ཇུ། དེ་ཟ་ནེ་ལོ་45ནེ་ཁ་ཆུལ་པོ་སྐྱིད་པོ་ཁ་ཆུལ་ཞིག་ཇན་ནད་ད་ཁོ་མར་དོ་ནེ་ཟེར་ར་ནོག། ད་དག་ས་ཁ་ཆུལ་ལ་ཡག་པོ་མར་སོག་པེག་སོང་ཏེ་ནོག་ཀ་ལེ་ཐུབ་རྒྱུ་ཟེར་ནོག་ལེ་ཇུ། དེ་ནེ་ཨིན་ན་མི་ལི་ཊེན་སི་དོར་བེ་ན་མི་ལི་ཊེན་སི་ཀོན་ཊྲོལ་ལེ་ན་ཁྱོང་ཅེས་ལ་མེན་སི་ཊ੍ರೀམ་ན་ཁྱོག་ཏོང་ངིན་ཀུག་ཅེས་སི་ཕིའ་ཀ་ལེ་ཕྱག་ལས་མ་གང་ཤན་ཞིག་མཛད་ཀྱག་ཞུ་རུག་པ། དེ་སྐོར་མི་མང་ལ་ཙ་པིག་ཞིག་ཞལ་ལྟ་ཞིག་མ་ལ་ས། དེ་ང་1990ན་ང་གོ་ཝར་མེནཊ་ཨོཕ་ཨིན་ཌི་ཡ་ན་ལས་ཅོ་ཡོད་པིན། Director Biotechnology, Science and Technology Ministry ན། ལྡི་ལི་ཧ་ལེ། ལྡི་ལི་ཧ་ལེ། ང་ལོ་གཉིས་ཌེ་པུ་ཊེ་ཤན་ལ་སོང་སྟེ་ཡོད་པིན། དེ་ན་ལོ་གཉིས་མི་ནི་མ་ཆ་ཡོད་པིན་དེ་ནོ། སོང་པ་ཁ་ཆུལ་ལ་ཧ་ལད་པོ་མ་བཙོག་པོ་སོང་། མ་བཙོག་པོ་སོང་སྟེ་མ་ན་ཁ་ཆུལ་ལི་ཕིལཌ་ཨེཌ་མི་ནིས་ཊྲེ་ཤན་པོ་མ་ན་ཀོ་ལེབས་སོང་སྟེ། མ་ན་ཀོན་ཕིའུ་ཞན་མང་པོ་སོང་པ་སོང་ང་ཁོང་བོ་དེ་ཁྱོང་ལོག་སྟེ། ང་ལོག་སྟེ་ཨ་ཟུག་གི་ཁོང་ཁ་ཆུལ་ལ་ཁག་གསུམ་ཅོས་ལེ། ཁ་ཆུལ་ལི་དེ་ཟ་ན་ཌིས་ཊྲིཀ་དྲུག་ཡོད་པིན། ཌིས་ཊྲིཀ་གཉིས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 ། ཨོ་ཕི་སར་རེ་རེ་ཧེནཌ་ཨོ་ཝར་ཅོས་ཏེ་ནང་ཨ་ཟུག་གི་ཨེཌ་མི་ནིས་ཊྲེ་ཤན་བོ་ཁ་ར་ཅོ་ཅོས། སྤེ་ཤལ་ཀོ་མི་ཤི་ནར། སྤེ་ཤལ་ཀོ། ཏེ་ནེ་ང་བཱ་ར་མུ་ལ་དང་ཀུབ་ཝ་ར་ཌིས་ཊྲིཀ་ཉིས་ཀའི་ཕི་ཡ་ང་། ཏེ་ནེ་ཨ་ནནྟ་ནག་དང་ཨ་ཟུག་གི་ཀུལ་གམ་ཤོ་པི་ཡན་ཉིས་ཀའི་ཕི་ཡ་ཝ་ཇ་ཧད་ཧ་བི་བུ་ལ་སན་ཏེ་ཡོད། ང་ཞ་ཉིས་ཀ་གོ་ཝར་མེནཊ་ཨོཕ་ཨིན་ཌི་ཡ་ཏེ་ང་ཞ་ཉིས་ཀ་ལོགས་སེ། ལོགས་ཏེ། ཏེ་ནེ་ཨ་ཟུག་གི་ཇ་ལིལ་ཨཧ་མད་ཁཱན་སཱབ་བ་བ་ཀི་སི་རི་ན་གར་དང་བད་གམ་ཌིས་ཊྲིཀ་ཉིས་ཀ། ཏེ་ཅོས་ཏེ་ན་ཨེཌ་མི་ནིས་ཊྲེ་ཤན་བོ་གྱེན་ལ་ལྷང་ཅེས་སི་ཕི་ཡ་ཁོང་ཀོ་ཤིས་པ་སང་ང་ཞག་གན་ཊ་72སི་ནང་ལེབ་ཅུག་ཟེར་ཏེ་ཁོང་ཨོ་ཌར་ཁྱོངས་སོང་། ཅོས་པ་ངའི་ཕེ་མི་ལི་གུན་ལྡི་ལི་ཡ་ཕངས་ཏེ་ཕེ་མི་ལི་ང་ཞའི་ལྡི་ལི་ཡ་ཨ་ཟུག་ཁྱེར་སོང་། ཅོས་པ་སང་ང་གན་ཊ་72སི་ནང་ཁུ་བ་སི་རི་ན་གར་ལ་ལེབ། སི་རི་ན་གར་ལ་ལེབ་པ་སང་ཅིཕ་སེ་ཀྲེ་ཊི་རི་ནང་གོ་ཝར་ནར་ཉིས་ཀ་ཐུག་སྟེ་ཅི་ཅོ་ང་ཞའི་ཀ་ནེ་ཅི་ཨེགས་པེཀ་ཅོ་ཟེར་ཏེ་སོང་། ཏེ་ནེ་ཏེ་མ་ནེ་ཨེཌ་མི་ནིས་ཊྲེ་ཤན་ཁྱེད་ཞའི་ཨིན་ཌི་པེན་ཌེནཊ་ལི་ལས་ཅོས་མ་ནེ་ཙམ་ཞིག་ཉན་ཁན་ཁ་ཆུལ་པ་ཟུག་གུན་ཨིན་ཊར་ཕེས་པྲོ་ཝའིཌ་ཅོས་སེ་ཀྱུ་རི་ཊི་ཕོར་སེས་དང་པབ་ལིག་གི་ནང་། ཏེ་ན་ཞག་ང་རུ་ལམ་ཅོས་གོ་མ་པོ་སོ་མ་ཕིངས་ཏེ་ནོག་བཱ་ར་མུ་ལ། ཏེ་བཱ་ར་མུ་ལ་ང་ཙོང་ཝ་ཇ་ཧད་ཧ་བི་བུ་ལ་ཨ་ནནྟ་ནག་ག་ཇ་ལིལ་ཨཧ་མད་ཁཱན་སཱབ་སྔན་ལ་ཌི་བི་ཞ་ནལ་ཀ་མི་ཤ་ནར་ལ་ཏེ་ནོག་ཁོང་ལ་ཏེ་ན་བ་ལ། ཏེ་རུ་ཏེ་སོང་ཏེ་ན་མ་ནེ་པུ་ར་ཨེཌ་མི་ནིས་ཊྲེ་ཤན་མ་ནེ་པ་ཏ་དུག་མི་དུག་ག་ལེ། ཏེ་ཟ་ན་ཌི་སི་ཨེས་པི་གུན་ནང་ཨོ་ཕིས་ལ་དུག་སྟེ་ལ་སུ་མ་ནེ་ཕི་ལོག་མ་ནེ་བིང་ཡ་མི་དུག་འཇིགས་པ་ནོག་འཇིགས་པ་ཏེ་ཟ་ན། མ་ནེ་ཌྲའོ་ན་ཟུག་ནོག་ལེ། མི་གུན་མས་ཇིད་ཚང་མའི་ནང་ཀུ་ཅོ་བཏང་ཅོས་ཊྲག་གུན་ནི་ནང་མི་འདྲ་མི་འདྲ་ཀུ་ཅོ་བཏང་ནང་ཨ་ཟུག་གི་ མ་ལབ་ཨ་ཟ་དི་ཆ་ཨ་ཟ་དི་ཆ་ཁན་ཙོགས་ཡ་ལ་ཙོགས། ཁ་ཆུལ་པ་ཚང་མ་ཏེ་བོ་བཟོ་ཡ་པིན་ད་ཨ་ཟ་དི་ཟླ་གཉིས་གསུམ་ཞིག་ཡིན་ན་ཐོབ་ཅེས་ནོག་ད་ཏེ་ཚག་པོ་ཚང་མས་པེ་ནེ་བེངਕ གུན་ནི་ནང་པེ་ནེ་ཕིང་དུག་ཟེར་ཏེ་མ་ནེ་པུ་ར་ཨ་ཟུག་སོང་ཟེར་ནོག་ཏེ་ན་ཨ་ཟུག་གི་26ཇན་ཝ་རི་རི་པབ་ལིག་ཌེ་ཞག་ཁོང་ཨ་ཟ་དི་ཌི་ཀླེར་ཅོ་ཅོས་ཡ་ཟུག་ག་ཀྱང་། ཅོས་པ་སང་ཏེ་ཞག་ཀར་ཕིའུ་བཏང་སྟེ་ཨ་ཟ་དི་ཌི་ཀླེར་ཅོ་ང་ཞག་གཉིས་སི་སྟིང་ན་བཱ་ར་མུ་ལ་ཆ་ནེ། ཏེ་མ་ནེ་པུ་ར་ཨ་ཟུག་མ་ནེ་པ་ཏ་ཡོད་མེད་ཀྱག་ལེ། མ་ལི་བ་རེཊ་ཆ་ཁན་ཙོགས་ལི་བ་རེཊ་ཆ་ཁན་ཙོགས་མ་ནེ་པུ་ར་ཚང་མས་བེངཀ་ནང་ན་པེ་ནེ་ཕིང་ཅེས་དང་ཨོ་ཕིས་ལ་མི་གུན་ནང་མི་ཡོང་ཅེས་ཟེར་ན་པ་གལ་ཏེ་ཏེ་ངོ་རི་ཡ་ལོ་ཨེན་ཨོ་ཌར་ཆ་ན་ལ་ཁོང་མི་ལོག་ཇ་མ་ཡོད་མི་ལག་གསུམ་གསུམ་བཞི་བཞི་ཡང་ཇ་མ་སོང་ཁན་ཡ་ཟུག་དུག་ཏེ་ན་མང་སེ་ཝའི་ལེནས་ཆ་ན་ཕའི་རིང་ཝའི་རིང་སོང་སྟེ་མི་མང་པོ་སད་ཅེས་དང་ཏེ་ཚང་མ་སོང་པ་སོང་སྟེ་ཏེ་ན་ཟུག་གི་ཏག་རི་བན་ལོ་གཉིས་ལུས་སལ། མ་ནེ་ཀོན་ཊྲོལ་ཡང་ཡོང་། ཏེ་ཚག་པ་ང་བཱ་ར་མུ་ལ་ལུས་སལ། ཕོར་ཅུ་ནེཊ་ལི་ང་སྔན་ལ་ཨེས་ཌི་ཨེམ་སོ་པུར་ལ་དུག་ཁན་བི་ཇ་སྟེ་ཚང་མ་ཤེས་སད་མི་དུག་སོ་པུར་རི་མི་གུན་ལ་མ་ཟུག་དུག་ལོ་ཏེ་ཟ་ན། སོ་པུར་ནང་བཱ་ར་མུ་ལ་མ་ཏེ་ན་ཉེ་མོ་ཌིས་ཊྲིཀ་ཅིག་ཅིག་ན། ང་རང་སྐད་ས་རིག་ཤ་ལན་ཅིག་ཅིག་སོང་ཏོག་ལེ། ང་ཌི་བི་ཞ་ནལ་ཀ་མི་ཤ་ནར་ལ་ཛོ་ར་ནོག་ང་ནང་ཇེ་ནེ་རལ་ཟ་ཀི་ཨེཌ་ཝའི་ཟར་ ཨེཌ་ཝའི་ཟར་ཊུ་གོ་ཝར་ནར། མ་ཧ་མུད་ཨུར་ར་མཱན་སཱབ་ཧོམ་སེ་ཀྲེ་ཊྲི་ཡོད། ང་ཞ་ཚང་ཀ་ཊུར་ལ་སོང་སྟེ་འཁོར་ཏེ་བན་ཌི་པུར་ན། བན་ཌི་པུར་ན་ཏེ་ནེ་སོ་པུར་ན་ཏེ་ནེ་བཱ་ར་མུ་ལ་ན་ལོག་སྟེ་སོང་སྟེ་སི་རི་ན་གར་ལ་ཆ་ལ། ང་ཞ་སང་ར་མ་ཟེར་སི་ཇ་ག་ལེབ་པ་ནང་ཨེམ་བུཤ་ཅོས་ལེ། པད་ལ་ལོ་ཚང་མ་ན་ཕའི་རིང་ཅོས་ང་ཞ་ག་རི་དྲུག་བདུན་ཅིག་ཡོད་པས། ཨེམ་བུཤ་ཅོས་ཏེ་ནང་མ་ན་ལ་ལོ་སྐོར་ན་ཕའི་རིང་མི་ནཊ་གཅིག་གཉིས་ཤིག་ཕའི་རིང་ཅོས། ཏེ་ནེ་ཨ་ཟ་མ་སོང་སྟེ་ནང་ལྟས་པ་སང་གཅིག་གཅིག་ཡང་མ་ཕོག་པ་དུག་པ། སུའང་མ་ཕོག་ཏོག་མ་ནེ། ཏེ་མ་ཨི་ཏུ་མི་ར་ཀལ་སོང་ང་ལེ་ཨི་ཟུག་ཨེམ་བུཤ་ཆེན་མོའི་ནང་ན་ང་ཏང་ཡོང་ སྟེ་སོང་མ་ཕོག་ལོ་མང་པོའི་སྟིང་ན་ང་ཅིཕ་སེ་ཀྲེ་ཊྲི་ཡ་ཟེར་ན་ཨ་ཟུག་གི་ཨེམ་ཨེལ་ཨེ་སོ་པུར་རི་ཆ་ད་རག་ང་། ཏེ་ཟ་ན་འོ་ཏེ་མི་ལི་ཊན་གུན་ནི་སྟེ་བོ་ཟེར་ལོ། ཨིན་ན་གལ་ཏེ་ཨི་སི་ཕུན་ཚོགས་ཟེར་ཁན་ནི་མི་བོ་མེད་པིན་ན་ང་ཞ་ཅིག་ཅིག་ཕུད་ཅེས་མེད་པིན། ཁོ་ཡོད་པ་སང་ང་ཞ་ན་མ་ཐང་ནང་བོར་ཏེ་ཨ་ཟུག་མ་ཐང་སུན་ཟེར། ཁ་རི་བོ་ཧོ་སག་ཏ་ཁོང་རང་ཨ་ཟུག་པོ་ཀ་བར་ཅོ་ལ་ཁོང་ཟེར་ཏེ་འདུག་པ་ཨིན་ན་ བདེན་པ་ཡིན་འགྲོ། མིང་བོ་ཟེར་ཤེས་པོ་མ་ནེ་མ་ང་ཨ་ཟུག་མ་ཨ་ཟུག་པ་ཁ་སོང་ཡ་སྤོས་པ་སྐད་ཅེས་ཡ་ཟུག་ཅེས་སོང་། ཏེ་ཅི་ནང་མི་ཚང་མ་ངའི་ཀ་མ་ནེ་པུ་ར་ཡོང་བ་པིན་ན་ཨ་ཟུག་ལེ། ཉེ་རང་ཀ་བདེན་ཁྱེད་ལ་ཁྱེད་ལ་མི་ཡོང་ལ་ཚང་མའི་སང་མི་ཡོང་ལ་ཊྲསཊ་ཡིན་ནོག་པ་ཀ་ལ། ཊྲསཊ་ཡོང་། ལ་དྭགས་པའི་ཀ་ཏེ་ནང་ན་ཊྲསཊ་ཞིག་ཏེ་ནེ་ང་ཊུར་ལ་ཆ་ཟ་ན་ཡང་གུན་ནི་མ་ཇན་ཌ་བན་ཌ་མ་ཏག་ཆ་ནོག་ང་ནང་མཉམ་པོ་ཆ་ཁན་གུན་ནི་ཟེར་ཅིན་ཇན་ཌ་བོ་ཏགས་སེ་འགྲུལ། ཨ་གུན་ལ་པ་ཏ་ཆ་བོ་ཡོང་ཡོང་འདུག་བསམ་སྟེ། ཏེ་བོ་ཇན་ཌ་བཏགས་ཟེར་བ་ཅི་ཟེར་ན་ཤེས་ས་ནོག་ཨ་གུན་ལ་ཀ་མི་ཤི་ནར་ཨིན་ནོག་ཟེར་པ་སང་འོ་ཏེ་བོ་ཕི་ཡ་མིང་ནང་ཏོག་ཟེར་ཏེ་ཁོང་ཏེ་ཇན་ཌ་མན་ཌ་བཏགས་ཟེར་ས་ཏེ་མ་ནེ་ཨེམ་བུཤ་ཅོ་ནོག་ཏེ་ཏེ་ནང་ལོ་ཏག་རི་བན་གཉིས་ཆ་ཀི་ཡོད་པིན་ན་སྤེ་ཤལ་ཀ་མི་ཤི་ནར་ཟེར་པ་སང་ཏག་རི་བན་ཌིག་ཟམ་ཀོན་ཊྲོལ་ལ་ཡོང་སེ་ ཏེ་ཟུག་ཧ་ལ་ཏེ་ན་ཆ་ལ་སེ་ ཏེ་ནེ་སྔ་ཏོག་ང་ཞ་ཨ་ཟུག་ག་12་བོར་ལ་བིང་ཟ་ན་ཨ་ཟུག་ལྟ་ཅིན་པ་གངས་ཤུགས་ཆ་པོ་ད་མི་འདུག་བ། ཅི་ཏོང་ཨ་ཀལ་སབ་བ་དང་ན་ཏེ་ཚང་མ་ཕུད་དེ་ནོག་མི་བ་སྡིག་པ་རིག་པོ་གངས་ཤུགས་ཚང་ཆ་པོ་འདུག་བ། ཏེ་ཚང་མ་ཨ་ཟུག་ཅོས་སེ་མ་ན་གོན་ལག་བདེ་མོ་རིག་དོན་གོན་དུ་འགྲུལ་ཅིན་འོ་ཟ་མ་ན་ད་ཕི་རོག་ལོག་སྟེ་ལྷ་བེ་ན་མི་ལེབ་མ་ནེ་གེ་ཡོང་ཅིན་མ་ན་མ་ནེ་པི་ཀེ་ ཏེ་ནེ་ཏག་རི་བན་བན་ཞིག་ཀོན་ཊྲོལ་ཆ་ནང་ཏེ་ཨ་ཟུག་ཌི་བི་ཞ་ནལ་ཀ་མི་ཤི་ནར་ཀ་ཤི་མིར་ལ་ཆེ་ན་ཟེར་ཏེ་ག་བར་ནར་རི་ཊ་ཡར་རག་ང་ལོ་གཅིག་གི་ཕི་ཡོངས་ཏེ་བིན་ཅེས་པོ་ཏེ་ལོ་གཅིག་མི་ནི་མི་བོར་ཟེར་ཏེ། ཏེ་ནེ་ང་ཕེ་མི་ལི་བོ་ལྡི་ལི་ཡ་བདེ་མོ་ཅོས་ཏེ་བོར་ན་ཌི་བི་ཞ་ནལ་ཀ་མི་ཤི་ནར་ཆེན་ཟེར་པ་སང་ཁོང་གོ་ཝར་མེནཊ་ཨོཕ་ཨིན་ཌི་ཡ་ཀ་ནེ་ཏེ་བོ་ནེ་ཏེ་ནམ་ཨ་ཟུག་ཧ་ལ་ཁྲིག་ཆ་ན་གོ་ཝར་མེནཊ་ཨོཕ་ཨིན་ཌི་ཡ་ནམ་ཡོང་ན་ཡོང་ན་ཕེ་མི་ལི་བོ་ཨི་རུ་ལྡི་ལི་ཡ་བོར་ཏེ་ཨ་ཟུག་ཁང་པ་མ་པ་ཚང་མ་ང་ཞའི་བོར་ནི། ཏེ་བོ་ཟེར་པ་ང་ཌི་བི་ཞ་ནལ་ཀ་མི་ཤི་ནར་ཏེ་ན་ནེ་སྐྱངས་སོང་། ཌི་བི་ཞ་ནལ་ཀ་མི་ཤི་ནར་ལ་ཡོང་ཟེར་ན་ཏེ་ཌིག་ཟམ་ཀོན་ཊྲོལ་སོང་སྟེ། ཏེ་རུ་ལོ་གཉིས་ཐལ་ཐལ་ལིག་ལུས་སོང་ཌི་བི་ཞ་ནལ་ཀ་མི་ཤི་ནར། ཏེ་ནེ་བན་ཅིག་ཏག་རི་བན་པོ་ལི་ཊི་ཀལ་ཨ་ཟུག་པོ་ཨ་ཟུག་ཆ་ནང་ཏེ་ནེ་གོ་ཝར་མེནཊ་ཨོཕ་ཨིན་ཌི་ཡ་ཧོམ་མི་ནིས་ཊྲི་ནང་སོང་སྟེ། ཏེ་ནེ་ཨབ་ནེ་ཨབ་ཛིཀར་ཀི་ཡ་ཀི་པདྨ་ཤྲི་ཀ་ པདྨ་ཤྲི་98ཨིན་ན། 90་བོ་ནི་གོ་མ་རེ་ཀོ་མེན་ཌེ་ཤན་བོ་92ནང་སོང་། ཨ་ཟུག་གི་ ཅིཕ་མི་ནིས་ཊར་གོལཌ་མེ་ཌལ་བང་ཏེ་ན་ལོ་མ་འདྲ་ལེ། མ་ནོ་ཏེ་བོ་ནི་སྟིང་ནེ་སྟིང་ནེ་ལོ་མ་ཆོག་ པདྨ་ཤྲི་ལམ་ཐོག་གསུམ་རེ་ཀོ་མེནཌ་ཅོས་ཏེ་ནེ་གོ་ཝར་ནར་གསུམ་མི། གོ་མ་སྤེ་ཤལ་ཀ་མི་ཤི་ནར་བཱ་ར་མུ་ལ་ཡོད་ཟེར་ན། ཏེ་སྟིང་ནེ་ཡང་ཨ་ཟུག་གི་ཌི་བི་ཞ་ནལ་ཀ་མི་ཤི་ནར་ཀ་ཤི་མིར་ལ་ཡོད་ཟེར་ན། མ་ག་ར་ཀེས་འགྲུལ་ལ་པིན་ན་སུ་པྲིམ་ཀོརཊ་ནང་ལེ། པདྨ་ཤྲི་བོ་ཊའི་ཊལ་ཨིན་ནོག་ཨི་བོ་བཏང་ཉན་ན་མ་ནོག་ཟེར་ཏེ་སྟེ་སོང་སྟེ་མ་ཐུབ། སྟེ་སོང་སྟེ་ཏེ་སྟིང་ནེ་1998ནང་མི་ནི་སྟེ་ཝ་ཀེཊ་མ་སོང་། 97ནང་སྟེ་ཝ་ཀེཊ་ཆ་ནང་ཏེ་ནེ་ཡང་ཨི་བོ་རི་ཀོན་སི་ཌར་ཅོས་ཏེ་ཁོང་ཏེ་ཟ་ནེ་བཏང་སོང་། ཨིན་ཅེས་པོ་ཏེ་བེག་གྲའུན་ཌ་ཨིན་ན་བན། ཨིན་ན་ཀ་ས་ཀ་ལ་ཆག་ལ་ ཌི་བི་ཞ་ནལ་ཀ་མི་ཤི་ནར་ནང་སྤེ་ཤལ་ཀ་མི་ཤི་ནར་ཨིན་ན་ལས་རྒྱལ་ལ་ཅོས་ཏེ་ཟེར་ཏེ་ཏེ་ན་མི་ག་བཏང་སོང་ནོག། ཨ་བོ་ཅིཕ་མི་ནིས་ཊར་གོལཌ་མེ་ཌལ་བོ་སྟིང་ནེ་ཨ་ཟུག་2006ནང་། ཨ་ཆ་ཏེ་ཟ་ནེ་ཅིཕ་སེཀ་རི་ཊ་རི་ཡོད་ཟ་ནེ་ཅིཕ་སེཀ་རི་ཊ་རི། ཏེ་ཟ་ནེ་ཨོ་ཝར་ཨོལ་ཨ་ཟུག་པེ་ན་ཅོས་ཏེ། ཏེ་ཟ་ནེ་ང་ལེ་ཡ་ཟ་ནེ་ཅིག་ཅིག་ཐོབ་སྟེ། ཀ་ས་ལེ་ཌི་སི་ཞུགས་ཟ་ནེ། ཌི་སི་ཡོད་ཟ་ནེ་ཏེ་ལེ་ཌི་སི་ཡོད་ད་སང་སྔན་ལ་ཨེས་ཌི་ཨེམ་སོ་པོ་ལ་དུག་པ་ལེ་ནིང་ཀ་མི་ཤི་ནར་ཨ་ཟུག་ནང་དུག། པ་ལེ་ནིང་ཇེ་ཨེན་ཀེ་པ་ལེ་ནིང་། ཏེ་ནེ་ལོ་10ནང་ལས་རྒྱལ་ལ་ཅོས་ཏེ་ཟེར་ཏེ་ཁོང་གོལཌ་མེ་ཌལ་ཅིག་དང་ཨ་ཟུག་གི་སར་ཊི་ཕི་ཀེཊ་ཨོཕ་མེ་རིཊ་ཅིག་དང་། ཀ་ལེ་པ་ལེ་ནིང་ཇེ་ཨེན་ཀེ་པ་ལེ་ནིང་ཌི་པཱརޓ་མེནཊ་ནང་མ་ཆག་ལས་གང་ཤན་ཙམ་རྒྱག་ པ་ལེ་ནིང་ནང་ང་ལམ་ཕོག་ནིས་ང་པ་ལེ་ནིང་ཡང་ལམ་ཕོག་ནིས་ཏག་རི་བན་ལོ་གསུམ་ཕེ་རང་བཞི་ཞིག་དུག་སོང་། པ་ལེ་ནིང་ཡང་ང་ཨེགས་པར་ཙོགས་ལ་ཅི་ཟེར་ན་ཨིན་ཇི་ནི་ཡ་རིང་བེག་གྲའུན་ཌ་སོང་པ་སང་། གོ་མ་སོ་པུར་ནང་ཊྲན་སི་ཕར་ཅོས་ཏེ་ཁྱོང་ཟ་ནེ་ཁོང་པ་ལེ་ནིང་ནང་ཏེ་ན་བེག་གྲའུན་ཌ་ཨིན་ཇི་ནི་ཡ་རིང་ནོག་ཏེ་ནེ་ཀལ་ཀུ་ལེ་ཤན་ནང་ཟུག་མང་པོ་ཡོང་སོང་ཏེ་ན་མ། ཏེ་འོ་ཏེ་སོང་པ་སང་ཏེ་ཟ་ནེ་ཟུག་སོང་ཏེ་ནོག། ད་ཁ་ཆུལ་ལི་ཧ་ལད་པོ་ཨན་ཕོར་ཅུ་ནེཊ་ལི་ཧིས་ཊོ་རི་ཀལ་མིས་ཊེག་གཉིས་གསུམ་ཅིག་བྱས་ཏེ་ཧ་ལད་ཨི་བོ་དེ་རིང་སླེབས་ཏེ་ནོག། ཏེ་སྟིང་ནེ་1996ནང་པོ་པུ་ལར་གོ་ཝར་མེནཊ་ཡོང་ཡོང་ཏེ་ནོག། ཏེ་99ཅིག་ཚག་པ་ཏག་རི་བན་ནོར་མལ་སི་ཀམ་པི་ལིཊ་ལི་རེས་ཊོར། ཏེ་སྟིང་ནེ་ལོ་མང་པོ་ནོར་མལ་ལུས་ཏེ་ནོག། ང་ཅིཕ་སེཀ་རི་ཊ་རི་ལ་ཟ་ནེ་མ་ནེ་བིལ་ཀུལ་ནོར་མལ་ལུས་ཏེ་ནོག། ཏེ་ཡོད་པ་སང་ན་ཨ་ཟུག་ཌི་ཝེ་ལོབ་མེནཊ་ཨ་ཟུག་ནང་ཀོན་སེན་ཊྲེཊ་ཅོས་ཏེ་ལ་སང་གུ་ལམ་ནབི་ཨ་ཟཱད་གུན་མུབ་ཏི་མོ་ཧམ་མད་སའིད་གུན་ཏེ་ཟུག་ཌོག་ཊར་ཕ་རུག་ལ་རྒྱལ་ལ་ཅོས་པ་དང་། ཀ་ལེ་ཅིཕ་མི་ནིས་ཊར་མང་པོ་ཞིག་ན་ཕ་ཆག་ལས་མཛད་ཅེས་མང་པོ་ཞིག་ཅིཕ་མི་ནིས་ཊར་ཌོག་ཊར་ཕ་རུག་ཨབ་དུ་ལ། མུབ་ཏི་མོ་ཧམ་མད་སའིད་ནང་མཉམ་པོ་དང་གུ་ལམ་ནབི་ཨ་ཟཱད་སཱབ་ནང་མཉམ་པོ། ཏེ་སོང་པ་སང་ལོ་15འི་སྟིང་ནེ་ཨན་ཕོར་ཅུ་ནེཊ་ལི་ཡང་ཨི་ལོ་གཉིས་གསུམ་ཅིག་གི་སྔན་ལ་ཡང་ཨི་བོ་སི་ཊཱར་སོང་ཏེ་ནོག། ཨི་ཞུ་མེད་ན་ཀ་ལེ་ངས་ཀ་འདི་ཞུ་མ་དག་ས་ལེ་ཟིག་ཀིར་ཛད་རང་བ་ལ་ཞུ། 81ནེ་ཀ་ལེ་ཡ་ཌི་སི་ཀ་སྐོ་ཛད་ད་ནོག། ལ་དྭགས་པའི་གི་ནོག། ལ་དྭགས་པ་གོ་མ་ཌི་སི་ཡ་ཨི་ཀ་སྐྱོད་ད་ཛད་ད་ནོག། ཨའི་ཨེ་ཨེས་ཨོ་ཕི་སར་བེ་ལ་ཌི་སི་ཡ་སྐྱོད་ད་ཛད་ད་ནོག། ཏེ་ཟ་ནེ་ལ་སེ་ཧ་ལ་དང་དག་ས་ད་ཧིལ་ཀའུན་སིལ་ཟ་ར་ཙོགས་པོ་ལི་ཊི་ཀལ་ལི་མི་གུན་ཙེག་ཤར་སོང་ཏེ་ནོག། ཏེ་ཟ་ནེ་མ་ནེ་ལི་ར་རང་སྐོར་མེད། མི་གུན་ནང་ཡར་རྒྱས་མ་ཆ་ཁན་ཅིག་ལ་དྭགས་སི་ཧ་ལད་པོ་ཡང་ཅིག་ཡོད་དེ་ནོག་ག་ལེ་ཐུགས་ཀྱི་བཟང་ཡིན། དེ་ཟེར་ན་ཀ་ལ་ལ་དྭགས་ལ་ཅི་ཞབས་ཏོག་ཞུ་ཐུབ་བོང་ལ་ཞུ། ཅི་ཟེར་ན་ང་ཏང་ཨི་རུ་ཚོད་མ་གུན་གུ་མ་བད་ཅེས་གོ་ཟུག་ཆ་ཟ་ནེ་ལྟོས་ཟེར་འདུག། ཌི་སི་ཚེ་དབྱངས་ཕུན་ཚོགས་སི་འབྲོག་པ་འོ་ན་ཊ་མ་ཊར་བཏབ་ཅེས་ལབ་སྐྱག་ཟེར་ཁན་འདི་ང་ཡ་གུན་ལ་ཚོར་ཤེས་ཟེར་ནོག་ལ་ཞུ། དེ་ཙོགས་ལ་ཀ་ལེ་ཨིན་ན་ཡུལ་ལེ་ཡུལ་དད་པོ་ཁུ་ཏེ་ང་ཏི་མི་གུན་ནེ་གནས་ལུགས་འུ་ཐུག་ཡོད་ཁན་བ་གཟིགས་ཏེ་སྙིང་ནེ་ཕྱག་ལས་ཤིག་ཅི་མཛད་ཉན་ནོག་ལ་ཞུ། ང་ཨ་མེ་རི་ཀ་ལོ་གཅིག་འདུག་སེ་མིན་ན་ལེ། ཨ་ཟུག་གི་ཕེ་ལོ་ཤིབ་བྱོན་ན་པྲིན་སི་ཊོན་ཡུ་ནི་ཝར་སི་ཊི། དེ་ན་ལོག་སྟེ་ཡོངས་ཏེ་ནང་ཡང་པི་ལེ་ནིང་ཌི་པཱར་མེན་ཊ་ནང་ཁོང་ལོག་སྟེ་ཁེལ། དེ་སྟིང་ནེ་ཁོང་ང་ཨུ་དུམ་པུར་ཌིས་ཊྲིག་ག་ཌི་སི་པོསྚ་བཅོས་ས་ནི། DC and District Development Commissioner Udhampur order ཕིངས་ཏེ་ཡོད་པིན། དེ་ཨོར་ཌར་ཕིངས་ཏེ་ཡོད་དེ་སྐྱིལ་ལ་ལ་དྭགས་ལ་མ་ཟུག་ཧ་ལད་མ་བཙོག་པོ་སོང་མ་ལ། ཧ་ལད་བཙོག་པོ་སོང་མ་སོང་། དེ་ནེ་ཤེག་མོ་ཧམ་མད་ཨབ་དུ་ལ་སཱབ་ཅིཕ་མི་ནིས་ཊར་ལ་སོང་པ་སང་ལ་དྭགས་པ་སུ་ཞིག་ཁོང་ཨ་ཟུག་རེ་ཀོ་མེན་ཌ་བཅོས་སྐབས་ཨིན་ན་ལ་དྭགས་པ་ཞིག་ཡོང་ན་མ་རྒྱལ་ལ་ཆ་ཅེས་ནོག། ཁོ་ཅི་ཚང་མ་རྒྱུས་ཟིན་ནོག། དེ་ང་ཞ་གཉིས་སི་མིང་སོང་ཏོག་དེ་ན། ཨག་བར་ལ་དྭགས་ཀྱི་དེ་ཟ་ནེ་ཨེ་ཌི་ཤ་ནལ་སེ་ཀེ་ཊ་རི། ཨག་བར་ལ་དྭགས་ཀྱི་ནང་ཁོང་པ་སང་ཤེག་སཱབ་བི་ཕུན་ཚོགས་ཀ་ཏོ་ཀ་སྟེ་སྒོས་ན་ཁི་ཇེ་ཨུ་དུམ་པུར་ལ་མ་ཏང་ང་ཞེ་ལེ་ཡ་ཏང་ཟེར་ཏོག། དེ་ཟེར་པ་སང་རང་ཌིས་ཊྲིག་ཨེཌ་མི་ནིས་ཊྲེཊ་ཅོ་ཅེས་པོ་མ་ཀག་པོ་ཐེ་ཅེ་ན་ཨ་ཡེ་སི་ན། མ་ན་རེར་ཀེ་སི་ན་མེ་ནི་རང་ཌིས་ཊྲིག་ན་པོསི་ཊིང་མ་ན་ཅོ་མ། ཅོས་པ་སང་ངས་ང་དེ་ཟུག་ན་སུལ་བོ་ཚོར་ན་ང་ཐོ་རེ་ཟུག་པོ་ང་རང་མི་ནིས་ཊར་ཡོད་པིན་ཐ་ཀུར་དེ་བི་དཱས་ཟེར་ཁན་ཁོང་པ་སང་ཨི་བོ་ང་ཡུག་ཞིག་ཚོར་ལེ་ཡ་ཀལ་ཅེས་སི་དུག་ཤིང་ཅང་ཟུག་ཟེར་ཏེ། ཨི་བོ་པི་ལིས་ང་ལེ་ཡ་མ་ཀལ། ཨི་ཟུག་ཧ་ལད་བཙོག་པོ་ཡིན་ཅིག་དང་ལེ་ཡ་ཀལ་ན་མ་ངའི་ཀ་རི་ཡར་ཏ་བ་ཆ་ཅེས་ནོག། ཨིས་པར་ཐ་ཀུར་དེ་བི་དཱས་སི་ལོ་ I am sorry, वो डिसीजन ले चुके हैं कैबिनेट में। शेख साहब से तो कोई बोलेगा भी नहीं, उनका इतना औत है। मैं पहले तो मैं जुर्रत नहीं करूंगा उनको जाके बोलेंगे, अगर बोल भी लेंगे तो वो कभी नहीं एक्सेप्ट नहीं करेगा। ཟེར་པ་ང་པ་པ་རེ་ཤཱན་སོང་སོང་པ་སང་ངས་ཐོ་རེ་ཟུག་པོ་ང་རང་ཤེག་ནང་ཐུག་པ་ཆ། ཆ་སང་ང་ལ་ང་བོ་ད་ཁེ་ཟར་ཤེག་སཱབ། शेख साहब लोग, बेटे उधमपुर जा रहे थे, लेकिन हमने डिसीजन ले लिया, आपको लद्दाख भेज रहे हैं। मैंने कहा, मैं तबाह हो जाऊंगा सर। དེ་ཟ་ནེ་ལེ་ཧ་ལད་ཏུ་ཅི་ཡོད་ཀྱག་ལེ། དེ་ཟ་ནེ་ལོ་ཨེན་ཌ་ཨོར་ཌར་སོང་སྟེ། ཇུ་ལུས་ཤིག་ག་ཇུ་ལུས་ཨོ་ལེ། ཨི་ཟུག་གི་ཕི་ཡ། ཤེ་ཌུལ་ཊྲའིབ། ཤེ་ཌུལ་ཊྲའིབ་ཕི་ཡ་ཨོ་ལེ་ཨོ་ལེ། ཨི་ཟུག་སོང་སྟེ་མདང་རང་ཨ་ཟུག་གི་ང་ཨ་ཟུག་གི་ཝ་ཡར་ལེས་མེ་སེཇ་ཅིག་ཐོབ་ཨ་ཟུག་གི་མ་ཧྲན་ཏེ་ཇ་རབ་སོང་སྟེ་པུ་ལིས་ནང་ཨ་ཟུག་གི་ན། དེ་ཤེག་སཱབ་མོལ་ལ་རག་པིན། बस तुम जाओ वहाँ, बाकी मेरे ऊपर छोड़ो। हमने डिसीजन ले लिया, ये चेंज नहीं हो सकता। ཟེར་པ་སང་ང་ཨུ་དུམ་པུ་རི་དེ་ཨ་ཟུག་ཌི་སི་ཞན་པོ་ཀེན་སེལ་བཅོས་ཏེ་ལེ་ལེ། དགུན་ལ་ཡིན་མི་འདུག། ཕེབ་རུ་རི་ནང་དགུན་ལ་ཡོངས་པ་སང་ང་ལེ་ཡོངས་པ། ང་རང་བེཆ་མེཊ་ཅིག་ཅིག་ལེ་ཌི་སི་ཡོད་པིན་བྷ་ལོ་རི་ཡ་ས། བྷ་ལོ་རི་ཡ་སབ་ཀ་ས། ཁོང་རི་ལིབ་བཅོས་ལ་པད་ཐ་དེ་ཡས་ཏེ་འོང་དེ་ཊྲན་སི་ཕར་སོང་ཆ་ཆ། ཡོངས་ཏེ་འདུག་ལེ་ཡ་འདུག་སྟེ་དགུན་པོ་དེ་དེ་ན་བཅོས་ང་རང་གཅིག་པོ་ཡང་ཕེ་མི་ལི་ཡ་རུ་ཕངས་སོང་ས། དེ་སོང་སྟེ་ཟླ་གཅིག་ཡར་གཅིག་གཅིག་བུ་དེ་སྟིང་ན་གོ་མ་ལོ་ན་ལོ་ཨེན་ཌ་ཨོར་ཌར་ན། ཧི་ལིང་སེ་ན་འདུག་ཀྱག་ལེ། ཕྱག་ལས་ཤིག་མཛད་མེད། མ་ན་ཅང་ཕྱག་ལས་དུ་ཡང་ཅང་དེ་ན་ན་ཨ་ཟུག་ཅོ། འཛིན་མོས་ཀྱང་། དེ་ནི་གོ་མ་དེ་ན་ལོ་གཅིག་གི་སྟིང་ན་དེ་ནི་ལོ་ཕེ་དང་གཉིས་པོ་པུ་ར་པིས་ལུས་ས་ནི། ཅོས་པ་སང་། དེ་ནི་ངས་ཀོན་སེན་ཊྲེཊ་ཅོ་ཅེས་སི་ཀོ་ཤིས་ཅོ་ཅེས་ན་ཅི་ཅིག་ཨ་ཟུག་གི་ཅེན་ཇེས་ཁྱོང་ཡ་ནོ། ངའི་པྲ་ཡོ་རི་ཊིས་ཀུན་ཡིན་པིན་ལེ། རོཌ་ཀོ་མིའུ་ནི་ཀེ་ཤན། ཡོད་ཀ་ནི་ཡུལ་བོ་ཚང་མ་ཀ་ནེག་ཊ་ཅོ་ཅེས། རྒྱ་ལམ་ནང་ཡང་པ་ཀ་ནེག་ཊ། དེ་ནས་वो प्रायोरिटी ये था कि ཡུལ་དེ་ཟ་ན་19ཞིག་ཀ་ནེག་མ་ཆ་ཡ་ཆ་ན། དེ་དེ་བོ་ལོ་10འི་ནང་པུ་ར་ཀ་ནེག་ཅོ་ཅེས་སི་པི་ལན་ཅོས། པར་སྤེག་ཊིབ་པི་ལན། དེ་ནས་ཨེ་ཇུ་ཀེ་ཤན་ག་ཟོར་བཏང་ཟེར། ད་ལ་དྭགས་ལ་ང་ཏང་ཞིང་བད་ནང་ཙམ་ཞིག་བད་ཐོ་རེ་མི་ཕེ་ལ་ནང་ཨེ་ཇུ་ཀེ་ཤན་ཐོན་ཏེ་ཕི་ལོག་རེ་ཡ་སོང་སྟེ་ལས་ཅོ་ཅེས་མིན་ལ་དྭགས་ལ་ང་ཏང་ཨེ་ཝེ་ནིའུ་མ་ན་ལུས་ཤེས་མ། ཨེ་ཇུ་ཀེ་ཤན་ཡང་ཟོར་མང་པོ་བཏང་ཟེར། ཉེ་རང་ཨི་བོ་སན་ཏེ་ཁོ་ཤིས་ཟེར། དེ་རིང་ལེ་ཌིས་ཊྲིག་ཇམ་མུ་ཀ་ཤི་མིར་ནང་ནམ་བར་2 ཀ་འདུག་ག་ལེ། ལི་ཊེ་རེ་སི་ནང་། ལི་ཊེ་རེ་སི་རེཊ། དེ་ཟ་ན་མ་དཀོན་མོ་ཡིན་པ་ལེ། ད་ཅི་ནང་དེ་སྟིང་ན་ཌི་སི་ཚང་མས་ཡ་ཌིས་ཊྲིཀ་ཨེཌ་མི་ནིས་ཊྲེ་ཤན་ཀའུན་སིལ་ཚང་མས་ཟོར་དང་མདང་དེ་རིང་ནམ་བར་2 ག་འདུག། ཇམ་མུ་ནམ་བར་1། ལེ་ནམ་བར་2། ཨེ་ཇུ་ཀེ་ཤན་ག་ཟོར་དང་དེ་ན་ཙོགས་ལ་ཧེལཐ་ནང་ཨེ་ཇུ་ཀེ་ཤན་གཉིས་ཀ་མི་རི་སོརས་རྒྱལ་ལ་ཅོ་ཅེས་སི་ཕི་ཡ་མ་ཟོར་རུ་ནོག། དེ་སྟིང་ན་ཊུ་རི་ཛམ། དེ་སྟིང་ན་ཊུ་རི་ཛམ་སྟོང་ཁ་ཅིག་ཅིག་ཡོང་བ་པིན། དེ་ངས་ཊུ་རི་ཛམ་པོ་ལ་དྭགས་སི་ཕིའུ་ཅར་ཡིན། ཨི་ཀོ་ནོ་མིག་ཌི་ཝེ་ལོབ་མེནཊ་ཕི་ཡ་ཟེར་པ་སང་ངས་ཊུ་རིསཊ་ཕེས་ཊི་ཝལ་ཅིག་སི་ཊར་ཊ་ཅོས་པིན། སེབ་ཊེམ་བར་ན་ཅོས་པིན་ནི། ཞག་གོ་མར་བདུན་ཡོད་པིན། དེ་སྟིང་མ་ལོ་ལ་ཞག་15། ཊུ་རིསཊ་ཕེས་ཊི་ཝལ་བོ་ལིན་སི་ཛན་ཡང་ཅོ་ན་ཙ་པིག་ཊུ་རིསཊ་སི་ཛན་བོ་ཨེགས་ཊེན་ཌ་ཆ་འདུག་པ་ཊུ་རིསཊ་ཕེས་ཊི་ཝལ། དེ་ཕོར་ཅུ་ནེཊ་ལི་ཊུ་རི་ཛམ་མི་ནང་དེ་ཟ་ན་12000 ཟེར་ན་ཅིག་ཡོང་བ་པིན་ལ། དེ་མང་ཆེ་ཕོ་རེ་ནར། ཕོ་རེ་ནར། ན་ནིང་ང་དེ་བོ་སོང་ལག་གཉིས་ཤིག་འདུག་ད། ལག་གཉིས་ཐལ་ཏོག། ལག་གཉིས་ཐལ་ཏོག། དེ་ཊུ་རི་ཛམ་མི་ནང་ཚོང་པ་དང་དང་དེ་ཡང་པྲོས་པེ་རི་ཊི་ཇོ་ལ་དྭགས་སི་ནང་ཡོང་སོང་ནོག། ཊུ་རི་ཛམ་མང་ཆེ་ཊུ་རི་ཛམ། ཊུ་རི་ཛམ་མི་ནོག། དེ་ནས་གོ་བར་མེནཊ་ཨོཕ་ཨིན་ཌི་ཡའི་བོར་ཌར་རོཌ་སི་ཕྱོགས་ན་ཧའི་ཝེ་གུན་ཁོང་མེན་ཊེན་ཅོ་ནོག། དེ་ནས་ཨར་མི་ལེ། ཨར་མི་ཏག་རི་བན་ཀོར་ཅིག་ཡིན་ནོག་ཨི་རུ། ཀོར་ཅིག་ལ་དྭགས་སི་པོ་པུ་ལེ་ཤན་ཉུང་ངུ་ནི་ནང་ཁོང་དེ་ཟུག་པ་དེ་ཚང་ཀ་འཛོམས་ཏེ་ལ་དྭགས་སི་ནང་པྲོས་པེ་རི་ཊི་ཁྱོངས་སོང་། ལེ་ཌིས་ཊྲིཀ་པོ་ལོ་གཉིས་སི་སྔན་ལ fastest growing district in the country ཆ་རུ་ལེ། བི་བི་སི་སི་ཨ་ནའུན་སི་བ་ད། The fastest growing district in India is Leh district. ཅི་ཟེར་ན་ཡོང་སྒོ་མང་པོ་མང་པོ་དེ་ནོག། ག་ལེ་ཐུག་གི་ཟེར་ནོག་པ་ད་ཨི་རུ་ང་ཏི་ལ་དྭགས་སི་མ་ནེ་ཧར་ཤ་ཝེ་དར་ནོག་ག་ལེ། ལེ་ན་ལན་ཐོག་ཅིག་མ་ནེ་སྟོན་ཐོག་ཡོང་ང་མ་ནོག་ལེ། མང་ཆེ་དགུན་ནི་ནོག་ལེ། གྲང་མོ་སྐྱང་། ད་ཨི་བེ་ན་ང་ཏ་གྲངས་སེ་འདུག་གུན་ཟེར་ཅེས་པོ་དག་སེ་ཨི་མི་གྲངས་སེ་དུས་པེ་ན་པོ་སི་བལ་ཅིག་ཡ་ཏོ་ང་ཏ་ཚུམ་ཤེས་ཁོ་རང་མེད་མཁན་ཅིག་ཡིན་ནོག། སྔན་མའི་དུས་ལ་10,000 20 པོ་པུ་ལེ་ཤན་ནོ་ཟེར་ན་ང་ཏང་དེ་ན་གྲོད་པ་གྲངས་ས་ཙོགས་ཤིག་སོང་སྟེ་འདུག་ག་ཀྱག། ད་དག་ས་ཨིན་ན་ས་ཀྱད་པེ་ཀ་སྟོན་ཐོག་ཅིག་ཅིག་པེ་ཀ་དེ་བང་ཟླ་གསུམ་མི་སྟོན་ཐོག་ཀ་ད་གྲངས་ཏེ་ངོམ་སྟེ་འདུག་གུན་ཟེར་ཤེས་པོ་ང་ཏང་ཉན་ཅེས་ཤིག་ཡང་མ་ནོག། དེ་ཕེ་ཀ་ལེ་བ་ནི་དེ་ལ་ང་ཐུགས་བསམ་བཟང་པོ་བཞག་སྟེ་ཊུ་རི་ཛམ་པོ་ཐབས་ཤིག་འདུག་ཐུགས་ལ། ཊུ་རི་ཛམ་དང་ཡོན་ཏན། ཡོན་ཏན། ཡོན་ཏན། དང་དེ་ཡང་ལ་དྭགས་པའི་ཡོན་ཏན་སིལ་མཁན་ཀུན་རྒྱ་གར་རི་ནང་ ག་རུ་སོང་སྟེ་ཡང་གྲོད་པ་ རྒྱ་གར་ནང་ཕི་ལོག་སོང་ཀ་ན་ག་རུ་སོང་སྟེ་ནོག། ཡོན་ཏན་ནི་ཀ་ཨ་ཟུག་ཟོར་མ་བཏང་ན་ལ་དྭགས་པ་ཡོན་ཏན་ན་སྔ་ནི་ཙོགས་ལ་ཨ་ཟུག་ལུས་སེ། དེ་ཕེ་ཡོན་ཏན་ནང་ཧེལཐ། ཁམས་བདེ་རྒྱལ་ལ། ཁམས་བདེ་རྒྱལ། ཁམས་བདེ་ན་ཡོན་ཏན་གཉིས་ཀ་རྒྱལ་ལ་ཡོད་ན་མི་ཀུན་རྒྱལ་ལ་སོང་སྟེ་ཕི་ལོག་ག་རུ་སོང་སྟེ་ལས་ཅོ་ནོག་འགྲིག་ཡ་ནོག། དང་དེ་ཡང་ང་ཏང་མཐོང་སྟེ་མ་ཧྲན་ཏེ་ཐད་པོ་ཡིན་ནོག་ལེ། རྒྱ་གར་ལ་མ་ན་ག་རུ་ཆ་ནང་ལ་དྭགས་པ་ཕྲུ་གུ། ཀ་པོ་ཟི་ཤན་རྒྱལ་ལ་རྒྱལ་ལ། སའེན་ཊིསཊ་འདུག། བེང་ནང་ལ་ཞུ་རུག། དམག་མི་ནང་དམག་མི་ནང་མ་ན་ཀ་ནེ་ཀ་རུ་ཡོད་དེ་ནོག། དེ་ཕེ་ཡོན་ཏན་ནང་ཧེལཐ་གཉིས་ཀའི་ཀ་ཟོར་དང་ཊུ་རི་ཛམ། དེ་ནས་ངས་དེ་ཟ་ན་གྲིན་ཀ་བར་ཟེར་ཏེ་དེ་ནང་ཅིག་ Grow More Tree Campaign ཟེར་མཁན་ཅིག་ཅོས། ངས་རང་ཐུགས་ཀྱི་བཟོས་དང་ཅི་ཞིག། དེ་ཟ་ན་སུ་ཕར་མར་ཡིན་ན་ཁོ་རང་ཨ་ཟུག་ས་ཀྱད་དེ་ན་ལག་ཚུགས་ཤིག་བཙུགས་ན་ང་ཅག་ཀིར་མོ་གཉིས་བཏང་པིན་ཁྱོན་ལ། ཅོ་ཟེར་བ་ང་ཚང་མ་སྔན་ལ་ད་ཨེ་མིའུ་སོང་ངས་རང་ཅི་ཅོས་ཏེ་ན་ཡོད་པོ་ཁྱོན་ལ་བཏང་རོགས་ཡོད་པོ་ཟེར་བ་སང་། ལོ་གཉིས་ང་ཅག་ Desert Development Project ནང་དེ་བོ་བཏང་སོང་། གོ་མ་ལོ་ལ་ང་ཅག་དེ་བཏང་ལོ་ལ་དེ་སང་སྔན་ལ་60,000 70 རིག་མི་ནི་བཙུགས་པ་མི་འདུག་ལག་ཚུགས་ལ་ལོའི་ནང་། དེ་བོ་བཏང་སྟེ་ལོ་གཉིས་ཤིག་སྟིང་ནེ་ང་ཅག་ལྟས་ཏེ་ 2.5 ལག་བཙུགས་སོང་། 2.5 ལག་ལོ་རེ་རེ་ནང་། ད་དེ་རིང་གཟིགས་སང་། ད་དང་དེ་ཡང་མ་ན་པུ་ར་ཁེབས་ཏེ་ནོག། ངེ་རང་ངའི་སི་ཊེ་ཊི་སི་ཊིག་སི་ཤིག་བཤད། དེ་ཟ་ན་ང་ཅག་སི་ཊེ་ཊི་སི་ཊིག་སི་མཐོང་བས། ཀེ་ན་ཌ་ཀན་ཊྲི་ནོག་པ། ཀེ་ན་ཌའི་ནང་མི་རེ་རེ་ཨ་ལྕང་མ་ 9,000 9 འདུག་ལེ། མི་རེ་རེ། མི་རེ་རེ་དགོས་ཀ་ཧ་ལེ། མི་རེ་རེ། དེ་ན་ཙོགས་ཅའི་ན་ 120 འདུག་མི་རེ་རེ། མི་རེ་དགོས་ཀ་ཧ་ལེ། རྒྱ་གར་ལ་ 28 མ་ནེ་མི་འདུག་ལེ། རྒྱ་གར་གང་པོའི་ནང་། ཕོ་རེསཊ་ལེན་ཌ་ནང་ཚང་མ། མི་རེ་རེ་ཨ་ཕོ་རེསཊ་ནང་ཅི་ཚང་མ། ཅི་ཚང་མ་ཤེས་ཏེ། 28། ལེ་ཨ་ལྔ་མ་ནེ་མི་འདུག་དེ་དང་། གཟིགས་སང་དེ། མི་ཚང་མ་ཧ་ལེ། ཅོས་པ་སང་ང་ཏང་ཊིམ་བར་ལང་དགོས་ས་ནོག། ཕིའུ་ཝུཌ་ལང་དགོས་ས་ནོག། ངས་སྤེ་ཅེ་ཅོ་བ་མ་ནོག་ཡོང་། ཆུ་ཡོད་ཚ་ཚང་མ་ཅོས་པ་སང་འོ་དེ་ང་ཚོས་ Grow More Tree བོ་ཅོས་ཏེ་ནང་ལོ་གསུམ་མི་ནང་མ་ན་ཆུ་ཡོད་ཚ་ཆུ་ལེབ་ཚ་ཚང་མ་བཙུགས་ཏེ་ཧོང་དེ། ད་དེ་རིང་གཟིགས་སང་ལ་དྭགས་སི་ནང་དེ་ན་ཅོས་པ་ཀར་གིལ་ཡང་དེ་བོ་ནག་ཅལ་ཅོས་ཏེ་ཀར་གིལ་ལང་ཁོང་སི་ཊར་ཊ་ཅོས་ Grow More Tree Campaign, Green Cover. གྲིན་ཀ་བར་རི་ཀ་ན་ད་མང་པོ་ཨར་མི་གུན་ནི་དེ་བང་ཟེར་ཡོད་པིན་པ། ཡི་ལག་ཚུགས་མང་པོ་བཙུགས་ཅེས་པའི་བྱས་ཏེ་ཆར་པའང་མང་པོ་བཏང་། ད་དེ་ཙམ་ཕ་རག་ཆ་མ་ནོག། དེ་བོ་ཏག་རི་བན་ 30% ཅིག་ཀ་བར་ཡོད་དེ་མི་ནི་ཨིན་ཕུ་ལུ་ཨེན་སི་ཡོང་མ་ནོག། དེ་ནི་ངེ་རང་མོལ་མོལ་ལ་དེ་ཟུག་པོ་ལེ། ཚོད་མ་བོ་ལེ། ཚོད་མ་བོ་ལེ། ཚོད་མ་བོའི་བེག་གྲའུན་ཌ་བོ་ཅི་ཡིན་ཟེར་ན་ངས་དེ་ངེ་རང་ཞུ་ན། ལེནཌ་ཡུས་ཟེར་ནོག་པ་ལེ། ངས་དེ་ཀ་ན་དེ་ཟ་ན་སི་ཊ་ཌི་ཅོ་ཅུག་སྤིན་ཉེ་རང་ད། ཨི་ལ་དྭགས་ལ་ཡོད་ཁན་ནི་ང་ཏང་མང་པོ་ཞིག་ས་ཀྱད་བད་ཅེས་མང་པོ་ཞིག་མེད་ཀྱག་ལེ། དེ་བོ་ང་བེསཊ་ཡུས་པོ་ཅི་ནོག། ནས་བཏབ་སྟེ་ནོག་གྲོ་བཏབ་སྟེ་ནོག་ཚོད་མ་བཏབ་སྟེ་ནོག་ ཤིང་ཏོག་ཡིན་ནོག། ཤིང་ཏོག་བཏབ་སྟེ་ཡོང་ནོག་ཡ་ཨོལ་བཏབ་སྟེ་ཡོང་ནོག། ངས་སི་ཊ་ཌི་ཅོ་ཅུག་སྤིན་ཨེགས་པར་ཊ་ལ། ཁོང་སི་ཊ་ཌི་ནང་དེ་བོ་ཞུ་ལེ་ཚང་མ་སང་ཐུ་བ་ཚང་མ་སྒོ་ལྕང་ལག་ཚུགས་འདུག་ལེ། མང་པོ་ཡོང་བ་མི་འདུག་དེ་ཀ་ནས། གྲོ་དང་ནས་སི་ནང་ནང་མ་ནི་མང་པོ་ཡོང་བ་མི་འདུག་ལེ། དེ་སྟིང་ན་བེསཊ་པོ་ཨོལ་འདུག་ག་ལེ། ཕོ་ཌར། ཕོ་ཌར་སང་ཚང་མ་སང་རྒྱལ་ལ་ཚོད་མ་ལེ། ཀེཤ་ཀྲོབ་ཡིན་ཀྱག། ཀེཤ་ཀྲོབ་སང་ལེ། ཅི་ཟེར་ན་དམག་མི་དེ་ཟེར་ན་ལེབ་ཡིན་ལེབ་ཡིན། དམག་མི་ལེབ་ཡིན་ན་དེ་དམག་མི་སབ་ལའི་ཅོ་ན་དེ་ནོག། དེ་ནས་ག་རི་བ་རི་ལེའང་ལེབ་པ་སང་ཕི་ལོག་ཨང་ཆ་ཡིན་ནོག། དེ་ངས་དེ་བསམ་པ་བང་ལེ། ཀེཤ་ཀྲོབ་ང་ཏང་ཨི་ཊྲེ་ཌི་ཤ་ནལ་ཀྲོབ་བི་ཀ་ན་ཀེཤ་ཀྲོབ་བི་ཀ་མུབ་ཆ་ན་ཀ་ཟུག་གི་ཆ་ཅེ་ནོག། ཉུང་ལ་ཉུང་ལ་སོང་ཟེར་ནོག། དེ་ནས་ཡོང་བ་མཐོང་ཅེ་ནོག། མཐོང་ཅེ་ནོག། མཐོང་ན། ཟེར་པ་སང་འོ་དེ་སི་ཊ་ཌི་བོ་ཅོས་པ་སང་བེསཊ་བེ་ཇི་ཊེ་བལས་དེ་སྟིང་ན་ཕོ་ཌར་དེ་སྟིང་ན་ནས་དང་གྲོ་དེ་སྟིང་ན་དེ་ནས་ཚང་མ་སྒོ་ལྕང་ལག་ཚུགས་ཕྲུཊ་དང་ཨ་ཟུག། ཟེར་པ་སང་བེ་ཇི་ཊེ་བལས་སི་ནང་ངས་ཨེགས་པེ་རི་མེནཊ་བོ་ཨ་རུ་ཅོས་པིན། ད་ཧ་ནོ། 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 ཁོ་ནི་ཕར་ཊ་ལམ་ས་ཀྱད་རྒྱལ་ལ་ས་ཀྱད་པོ་རྒྱལ་ལ་ནོག། དེ་ནི་ཁོང་ཟོ་བི་མ་ཨ་ཟུག་གི་རེ་ཌི་འདུག་དེ་བོ་ཅོ་ཅོས། དེ་ངས་དེ་བོ་ལ་སྐིམ་བོ་ཡོད་པིན། མི་ནི་མམ་ཡིལཌ་གེ་རན་ཊི་སྐིམ། ཁྱེ་ཞ་ཙམ་ཞིག་ཡོང་བ་ཟེར་པ་སང་ང་ཞ་ཀ་ནལ་རེ་རེ་ཀ་ན་ཨི་ཙམ་རེ་ཡོང་བ་ལོ། སེ་ 5000། ངས་ཟེར་མི་ནི་མམ་ཡིལཌ་དང་ཁྱེ་ཞ་ 10000 དང་། ཨི་ཀ་ཚོད་མ་ཐོབ། ཚོད་མའི་ཨ་ཟུག་པོ་ང་ཞའི་དང་། ས་བོན་གུན། ས་བོན་གུན་ང་ཞའི་དང་། ཕར་ཊི་ལའི་ཟར་གུན་ང་ཞའི་དང་། ཊྲན་སི་པོརཊ་ང་ཞའི་ཅོན། ཡོང་དུ་བ་མི་འདུག་ལྟོས་ཟེར་པ་སང་ཁོང་ལོ་གཉིས་སི་ཨེགས་པེ་རི་མེནཊ་ཅོས་ཏེ་ལྟས་པ་སང་ལྔ་ལྡབ་དྲུག་ལྡབ་ཡོང་དུ། ཡོང་པ་སང་ང་ཞའི་ཨིན་སེན་ཊིབ་མ་བཏང་སྟིང་ནང་ཁོ་རང་གུན་ཨ་ཟུག་ཅོས། ཅོས་པ་སང་ཊྲེ་ཌི་ཤ་ནལ་ཀྲོབ་ན་ཀེཤ་ཀྲོབ་བི་ཀ་མུབ་སོང་དང་། དེ་ངའི་ཨའི་ཌི་ཡ་བོ་དེ་བོ་ཡོད་པིན་པ། ལ་དྭགས་གང་པེ་ན་གང་པེ་ན་མར་ཀེཊ་ཅིག་ཅིག་ཡིན་ནོག་ལེ། ཟུར་རུ་མེད་ནོག། ང་ཏང་མེད་ཁན་ནས་ནང་གྲོ་དང་། ཀ་བི་ཀ་ནས་ཡོང་། རེ་ཤན་བེ་ཤན་ཡོང་། ཀ་བི་ཚོད་མ་བཙོངས་ཏེ་དེ་བི་ཀ་ན་ཨ་བོ་ཉིས་ལྡབ་སུམ་ལྡབ་ཉོ་ན་དེ་བི་ཅི་ཡང་མེད་ནོག་ཟེར། དེ་ནས་ག་རི་མང་པོ་ཞིག་ཡོངས་ཏེ་ནང་ལོག་སྟེ་ཁ་ལི་ཆ་ནོག། ང་རང་བསམ་པ་བོ་དེ་བོ་ཡོད་པིན། ངའི་ཇེ་ནེ་རལ་རོ་ཌི་རིགས་ངའི་ཀའུན་ཊར་པཱརཊ་ཡོད་པིན། GOC ཡོད་པིན། GOC ལ། ཇེ་ནེ་རལ་རོ་ཌི་རིགས་ཁྱེད་ཀྱི་ག་རི་ཚང་མ་ཆོན་ལ་ཨ་ཟུག་ཁ་ལི་ཆ་རུག། གལ་ཏེ་ང་ཞའི་ཨ་རུ་ཚོད་མ་མང་པོ་ཨི་ཟུག་མང་པོ་ཞིག་བཏབ་ཉན་ན་ཁྱེར་ཉན་ཅེ་ར་ཟེར་པ་མ་ན་ཁྱེར་ཉན་ཅེ་ར། ང་ཞའི་མ་ན་ཁེ་མོ་ཅོས་སེ་ཁྱེད་ཅག་ཅག་མ་ན་མང་པོ་མ་ཅོ་ཡ་ཆོན་ལ་མ་ཁྱེར་ནང་ཨ་ཟུག་ཅོས་སེ་ཁྱེར་ཟེར་པ་སང་། དེ་ཟ་ནས་ཨེགས་པེ་རི་མེནཊ་བོ་ཨི་བོ་ཅོས་པིན་པ། ད་ཧ་ནོ་ཨན་ཕོར་ཅུ་ནེ་ཊ་ལི་བོ་ཛ་ཡ་ད་ཊེག་ཨོཕ་མི་ཧུ་ཨ། ད་ཐོ་རེ་ལ་ཀེཤ་ཀྲོབ་མང་པོ་ཞིག་ཡོང་ན་སིཌ་རེས་ཅོ་ཉན་ཅེ་ནོག། བེ་ཇི་ཊེ་བལ་སིཌ་ཅོས་ཏེ་མ་ན་པུ་ར་གང་ཀན་ཊྲི་གང་པེ་ན་ས་ ཀ་བདག་ས་ཅོན་ཅིག་ད་ནོག། ད་ནོག། ངས་བསམ་པ་ན་ད་ང་ཁོང་ཐུག་ཁན་ཚང་མ་ངས་ཟེར་ཟེར། དང་དེ་ཡང་མར་ཀེཊ་ཅིག་ཅིག་ནོག། རེ་ཤན་རྒྱལ་ལ་ཐོབ་པ་ནོག། ཟུར་རུ་མ་ནོག། ད་མེད་ཁ་མེད་ན་ད་ཊྲེ་ཌི་ཤ་ནལ་ཀྲོབ་དེ་ཚང་མ་ཟུག་ཅོས་ཏེ་འོ་དེ་སི་ཊ་ཌི་བོ་ཅོས། ཡང་སི་ཊ་ཌི་ཅིག་ཅིག་ཀྲོས་བྲི་ཌིང་ཨོཕ་ཨེ་ནི་མལས། རྒྱུད་སྤེལ་ཅོ་ཅེས། རྒྱུད་སྤེལ། ང་ཏང་ཇར་སི་ནི་བེསཊ་ནོག། ཕརསཊ་ཀྲོས་པོ་མ་ཚང་མ་སང་རྒྱལ་ལ་འདུག་བ། སེ་ཀེནཌ་པོ་འདུག་བ། ཐརཌ་པོ་འདུག། ཅི་ཟེར་ན་ཇར་སི་གུན་ན་རྩྭ་མང་པོ་དགོས་སོང་། ང་ཏང་ནོ་རྩྭ་མེད་ནང་ཕུག་མེད་ཀ་འདུག་སྟེ་ང་ཟུག་ཆ་ནོག། དེ་སི་ཊ་ཌི་ཚང་མ་ཅོ་བཅུག་སྟེ་ང་ཞའི་ཕྱིན་ཆད་ལ་ལ་དྭགས་སི་ཀ་ཚང་མ་ཚང་མ་ཀ་བི་ཀ་ན་ཕ་ཡ་ད་ཡོང་ཅེས་འདུག། དེ་བོ་ལྟ་སྟེ་དེ་ཚེ་ཨེགས་པེ་རི་མེནཊ་ཚང་མ་ཅོས་པ། ཀའོ་དེ་ན་རེ་འབྲུག་སྒྲ་འདི་རེ་ཡིན་ནོག་ག་ལེ། དག་ས་དེ་ནི་ལེ་ན་ལེ་ཡིན་ན་ལེ་གཞུང་ཁོ་རེ་ན་མི་ཚང་མའི་ཡོང་སྒོ་འོ་མེ་ཀ་འདུག་ལེ། འོ་མ་འོ་མ་བིལ་ཀུལ། ཉེ་ཞ་ཙོགས་དེ་ནི་ཐབས་མཁས་པ་གུན་ནི་ཐབས་ལིང་ངེ་ད་འབྲུག་སྒྲ་གུན་ད་ཡོང་ཅིག་ད་ནོག། ཀེཤ་ཀྲོབ་ཚོད་མ་ཉེ་ཞ་ཟོར་སལ་པ་དེ་རིང་ཚོད་མའི་ཀ་ནི་པེ་ནེ་ཡོང་ནོག། བ་ལང་རྒྱུད་སྤེལ་པ་དེ་རིང་བ་ལང་འོ་མེ་ཀ་ནི་རྒྱུད་སྤེལ་ཡིན་ཅིག་ད་ནོག། ད་ད་ལེ་ངེ་ན་བར་བི་ན་ཡུ་ཀ་ནི་མེད་ཀན་ཌི་ཤན། 81ན་ལེ་ DC བཞུགས་ཉེ་རང་ཐབས་ལིང་ཅིག་མཛད་ཀྱག། དེ་སྟེ་ནི་ཀ་ལེ་མང་ཆེ་ཇམ་མུ་ཀ་ཤི་མིར་ལེ་ནི་ཕི་ལོག་ག་བཞུགས་ཏེ་ནོག་པ། ཡིན་ནང་ད་དེ་དུས་སེ་ང་ཅིག་ད་ཉེ་རང་བ་སྤན་ནི་དུས་སེ་ལ་དྭགས་པོ་ཀ་བ་ཟ་ནི་ང་ཏང་མ་ནི་ཅང་གང་མེད་ཀྱག། དེ་སྟེ་ནི་ད་ཡང་ 80 སེ་ན་ད་དེ་རིང་ལ་དྭགས་པོ་མ་ནི་ཡང་མ་མི་འདི་ཡར་རྒྱས་ཤིག་ཨེ་བྲབ་ག་ད་ཟེར་ན་ཅི་ཟེར་མ་ནི་འདུག་སྤི་སྐྱིལ་ཅིག་ཡར་རྒྱས་ཤིག་སོང་ཏེ་ནོག། ཨིན་ན་སྐོར་ཡང་སྤ་ན་ཡོང་ནི་བྱས་ཏེ་ལ་དྭགས་པོ་ཀ་ཕྱོགས་ལ་ཆ་ཟིག་འདུག་ག་ལེ། དེ་བོ་ཞིག་ཉེ་རང་ཡོན་ཏན་ཅན་མི་ཞིག་ག་ནས་ངས་ཨི་བོ་ཀན་ཌི་ཤན་ཚང་མ་རག་པ་ཅི་ཟེར་ན་མི་མང་པོའི་བསམ་བློ་མི་འདྲ་མི་འདྲ་ཡོང་འདུག་ག་ལ་ཇུ། སུས་ཟེར་འདུག་ལ་དྭགས་པོ་མ་ནི་ནོར་ཏེ་ཡར་རྒྱས་ ཐོ་མེ་དེ་ཡར་རྒྱས་ལ་སོང་། རོང་ཌའི་རེག་ཤན། རོང་ཌའི་རེག་ཤན་ཨིན་ནོག། སུས་ཟེར་དུག་ཡུ་མ་ནེ་ཨེབ་རབ་ཡར་རྒྱས་པོ་རྒྱལ་ལ་མ་ནོག་ཟེར་དུག། སུས་ཟེར་དུག་ཡང་མ་ནེ་ཨེགས་པར་ཊ་མང་པོ་ཞིག་ང་ཏང་སྔོན་ཏེ་བོ་རེ་སྤེ་ར་ད་ད་ཅིག་ནང་ཨི་ཟུག་སྤེ་ར་རེ་བིང་དུག། ག་ལེ་ལ་དྭགས་པོ་ཀ་ཕྱོགས་ལ་ཆ་གཟིགས་དུག་ཏེ་ཅིག་ཞལ་ཏ་སོང་མོ་ལེ་ས་ཏང་ལེ་ཆ། ང་ཕྲུ་གུ་ཟ་ནེ་ཡོད་ཁན་ནི་ལ་དྭགས་པོ། ང་ཌི་སི་ཡ་ཡི་རུ་ཡོད་ཟ་ནེ་ལ་དྭགས་པོ་ནང་དང་དེ་ནི་ལ་དྭགས་པོ་ཀམ་པེར་ཅོ་ན་མ་ཀམ་པེ་རི་ཟན་མ་ནེ་ཧེ་ནི་ན། ས་ནོ་ན་མེ། ཨི་ཟུག་པྲོ་སྤེ་རས་ནང་ཨི་ཟུག་མི་གུན་ལ་ཨི་ཟུག་ཨེ་ཌུ་ཀེ་ཤན་ནང་ཅི་ཚང་མ་ཐོབ་སྟེ་ནོག་རེ་དེན་མ་ནེ་མི་ཤེས། མི་ཤེས་ཤིག་སོང་། ང་འཇིག་རྟེན་གང་པོ་འཁོར་ཏེ་ན་ལེ། མར་ཨི་ལ་དྭགས་པའི་ནང་ཨི་ལོ་30་ཞིག་ནང་ཙམ་ཞིག་འགྱུར་བ་ཡོང་། དེ་ཟུག་འགྱུར་བ་ཡོང་ཚ་ཤད་ག་རང་མེད་འགྲོ། ཕོར་ཅུ་ནེཊ་ལི། ད་དེ་ན་ང་ཏང་དག་ས་ཟུག་གི་པོ་ལི་ཊི་ཀལ་སིས་ཊམ་མེད་པ་ན་ང་ཏང་ཀའུན་སིལ་ལ་ངས་ཀེ་ས་ཞིག་ངས་རང་ཤད། ང་ཡུ་གི་དེ་ཟ་ན་ལ་དྭགས་སི་ནང་ཡི་ཀའུན་སིལ་ཡ་ཟུག་པོ་ཀ་ནུན་པོ་ཅོ་ཟ་ན་ང་གོ་ཝར་མེནཊ་ཨོཕ་ཨིན་ཌི་ཡ་ཡོད་པིན། དེ་ན་ཌིས་ཀ་ཤན་ཚང་མའི་ནང་ང་ཨ་ཟུག་ ག་ལེ་ཐུག། ཧ་ལང་ཀི་ང་ཌའི་རེཀ་ལི་ཨིན་བོལ་མེད་པིན། མར་ང་བོ་དེ་ཁྱེར། ཁོང་ཟུག་པ་ལ་དྭགས་པོ་ན་ཨི་ཟུག་ཨ་ཟུག་ཆ་ན་མ་ཏླབ་इतना सीरियस है अगर तो उनको दे देना उनको, लेकिन ये कामयाब नहीं होगा। ཚང་མ་ཟེར་གོ་མེནཊ་ཨོཕ་ཨིན་ཌི་ཡ་ན། ཀ་ཙོགས་ལ་དེ་ནོརཐ་ཨིསྟ་གུན་ནི་ནང་པེ་ནེ་མེ་ནེ་རིག་ཟོས་ཏེ་ནང་ཨི་གུན་ནི་ཟུག་གུ་སོང་སྟེ་ན་ཅང་ཅང་མ་ན་ཁོ་རང་ཕ་ཡ་ད་ཡོང་ཆོས་ཤིག་མ་ནོག། མར་ཁོང་ཨི་ཟུག་སི་རི་ཡས་ཨིན་ན་ཁོང་ཨི་ཟུག་ यू་नो डिज़ायरस है तो उनको ये दे देना ཟེར་པ་སང་ཕའི་ནལ་ལི་འོ་ཅོས། དེ་ཅོས་སི་སྟིང་ང་ཁ་ཅིག་ཟེར་ར། ཨི་གུན་ནི་པེ་ནེ་མེ་ནེ་ཟོས་ཏེ་ཅང་ཕན་མ་ནོག་ཡོ། ལ་དྭགས་ལ་ཅང་ཕན་ཐོགས་ཡོང་ཆོས་མ་ནོག། ཨིན་ནའང་ད་ང་ཏང་ལོ་ཁ་ཅིག་ཝོཆ་ཅོ་ཨིན། དེ་ཟ་ན་ཁོང་མི་ནིས་ཊི་རི་ཡལ་རེངཀ་མ་བཏང་སྤ་ཀའུན་སིལ། ཀའུན་སིལ་ལ་ཀ་ས། ཨིན་ན་མི་ནིས་ཀྱ་རེངཀ་की क्या ज़रूरत है, हम देखेंगे पहले क्या होता है। मगर फॉर्चुनेटली फॉर लद्दाखीज, लद्दाखियों को ये समझ में आना चाहिए। གོ་མེ་ཇོ་ལི་ཌར་ཤིབ་པོ་ཨ་ཟུག་ཐོབ་ཉེ་རང་ཨོ་ནེསཊ་ལི་ཌར་ཤིབ། Well-meaning leadership. And democratic system ཅིག་ནང་ཆ་ཅེས་པོ་कोई मामूली बात नहीं है कि ལོ་བཞི་ལྔ་དྲུག་ཅིག་ནང་ཁུ་བ་ཁོང་དེ་བོ་སྟན་ཏེ་བཏང་ཨི་བོ एक वर्केबल वो सिस्टम बन सकता है। འགྲུལ་ཅེས་ཅན། འགྲུལ་ཅེས། ཕྱིན་ཆད་འགྲུལ་ཅེས། ཀར་གིལ་པོ་མ་ནེ་ནེ་མེད་པིན་ན་ལེ། ཧ་ལང་ཀི་ཀ་ནུན་ནང་ཀར་གིལ་པོ་ཨེ་ནེ་བལ་ལིང་པྲོ་བི་ཞན་ཡོད་པིན། ཁོང་ཚོ་ཅང་ཕན་མ་ནོག་ཡོད་ཅི་མ་ཐུ་བ་ཆ་ཅན། འཛིང་མེ་རྒྱུ་འགྱུར་ཅེས། འཛིང་མེ་རྒྱུ་འགྱུར་ཅེས་ནོག། ཟེར་པ་སང་ལ་དྭགས་ལ་ཡི་ལོ་ལྔ་དྲུག་ཅིག་ནང་རྒྱ་ལ་རུ་ལ་ཐོན་ཀར་གིལ་པའང་འགོ་ཚུགས་བཏང་ཟེར། དེ་སོང་སྟིང་ན་ཕོར་ཅུ་ནེཊ་ལི་མུབ་ཏི་སཱབ་ཡོངས་ཏེ་ཁོང་ཛ་བར་དསྟི་བཏང་མ། Credit must go to the few leaders in the beginning, you know. ये लद्दाखियों को समझने की ज़रूरत है। All credit must go to them. तो ये ཨི་ཟུག་དང་དེ་དར་ཇི་ལིང་གུན་ལ་སྔན་ལ་ཨི་ཟུག་ཡོད་པིན། དར་ཇི་ལིང་ཀ་མོ་ཌེལ་ཅོས་ཏེ་ནོག། དང་དེ་ཡང་ཁོང་ཀུ་ཅོ་ དར་ཇི་ལིང་ཡང་ཀུ་ཅོ་ཤོར་འདུག་ག། इसको एक सक्सेस बनाया है, तो ये मुझे खुशी है कि ये देख के कि 30 साल के बाद मैं देखता हूँ कि लद्दाख को एक डायरेक्शन मिल रहा है। तो लेकिन ट्रांसपेरेंसी ཏེ། ट्रांसपेरेंसी। མི་གུན་ relatively honest है। ཁོང་ཀ་ཨེ་ཏེ་ཀ་ཚང་མ་སང་ ང་ཞེ་ང་གོ་ཝར་མེནཊ་ཨོཕ་ཨིན་ཌི་ཡ་ཟེར་ན་ང་ཞེ་ཀོ་ལིག་ཁ་ཅིག་ལེ་ཡ་བི་ཟིཊ་ལ་ཡོངས་ཏེ་ཁོང་ཀའུན་སིལ་ནང་ཌི་བེཊ་ཅོ་ལུ་ལྟ་སོང་སྟེ་ཁོང་ཧེ་རན་སོང་སྟེ་ཡོངས་ས་ལེ། ये लद्दाखी लोग इतना सीरियसली, इतने इंटेलिजेंटली किसी इशू को डिबेट कर रहे थे वहाँ। तो ये ང་ཏང་ལ་དྭགས་པ་ན་ཨ་ཟུག་པོ་ལི་ཊིཀས་མང་པོ་སོང་ང་རྒྱུས་ཡོང་མ་ནོག་ལེ། तो ये हमें फख्र होना चाहिए कि एक सिस्टम को हमने कामयाब बनाया। ད་ཕྱིན་ཆད་ལ་ཟུག་ཞིག་ཐུག་ས་མ་ཕྱིན་ཆད་ལ་ད་ང་ཏང་ཨི་ཚང་མ་ཨ་ཟུག་པོ་ཨིམ་པྲུབ་ཅོ་དགོས་ས་ནོག་ལེ། ཌའི་རེག་ཤན་ག་ལ། तो आपने ये बताया कि जो टूरिज्म वगैरह इनको डायरेक्शन ठीक मिल रहा है कि नहीं। मेरा अपना अंदाजा है कि टूरिज्म बहुत हैफेजर्डली डेवलप हो रहा है, हालांकि पैसा बहुत आ रहा है। हैफेजर्डली ཀ་ལེ་ཀ་ཧོ་ཞུས་ཏེ་ད་མ་ལ་པོ་ལེ། तो आप हैफेजर्डली སྤེ་ཅོ་ན་ སྔུན་ལ་མ་ལ་སྔུན་ལ་སོང་མ་ལེ། ཊུ་རི་ཛམ་ཌེས་ཊི་ནེ་ཤན་མང་པོ་ཞིག་ཏབ་སོང་ག་ལེ་འཇིག་རྟེན་ནི་ནང་། लद्दाख एक इंटरनेशनल डेस्टिनेशन है। ང་ཏང་སྔ་ནི་ལུགས་བཟང་པོ་གུན་ཨ་ཟུག་ཆ་ཅེས་སི་འཇིགས་པ་ནོག། ལུགས་སྲོལ་བཟང་པོ་གུན། ལ་དྭགས་པ་གུན་མ་ཕེ་མས་ནོག། ཨོ་ནེསཊ་ཡོང་ནོག། ལ་དྭགས་པ་གུན་སི་ཊྲེཊ་ཕོར་ཝརཌ་ཡོང་ནོག། ལ་དྭགས་པ་གུན་ཨ་ཟུག་ལས་མེན་ཁན་ནི་ནང་ཆ་མ་ནོག། ད་ཊུ་རི་ཛམ་མི་ནང་ཌྲག་སི་ཡོང་ཉན་ཅེ་ནོག། རྐུན་མ་རྐུ་ཉན་ཅེ་ནོག། སྤྱོད་པ་ངན་པ་ཚང་མ་ སྤྱོད་པ་ངན་པ་ཡོང་ཅེ་ནོག། དེ་ནས་murders हो सकते हैं། དེ་སྔ་ལ་ང་ཏང་དུ་ཀུན་མ་ན་དཀོན་མོ་ནོག་ལེ། དེ་ཚང་མ་ एक डायरेक्शन देने के लिए ཕོ་རམ་ག་ངེ་ཚང་སྟེག་ཧོལ་ཌར་ཚང་མ་འཛོམས་ཏེ་དེ་བོ་ཌིས་ཀས་ཅོ་དགོས་ས་ནོག། དེ་དག་ས་མ་ཆ་ནོག་ལེ། དེ་ངེ་བསམ་པའི་ནང་པུ་ར་ཆ་དཀོན་མོ་ཅིག་དཀོན་མོ། སྟེག་ཧོལ་ཌར་སུ་སུ་ནོག་ཡིན་ན་ལེ། ལ་དྭགས་པ་མི་མང་པོ་ནོག། མི་མང་། ལ་དྭགས་སི་ནང་ཊུ་རིསྟ་སར་བིས་སི་ནང་ཡོད་མཁན་མི་མང་པོ་ནོག། ཧོ་ཊེལ་པ་ནོག། ཊེག་སི་པ་ནོག། ཨི་ཚང་མ་ནོག། ཊེ་ཝེལ་ཨེ་ཇེན་སི། ཊེ་ཝེལ་ཨེ་ཇེན་སི་ནོག། དེ་ཚང་མ་འཛོམས་ཏེ། དེ་ནས་ཊུ་རིསྟ་ཁོ་རང་ཕི་ལོག་ན་ཡོང་མཁན་ཚང་མ། Tourism industry, Government of J&K, Government of India ཚང་མ་འཛོམས་ཏེ་ཕོ་རམ་ཞིག་ག་དེ་བོ་ཌི་བེཊ་ཅོ་དགོས་ཤེས་ནོག། क्या हम टूरिज्म को एक असली डायरेक्शन दे रहे हैं या क्या इसको ནོར་ཏེ་ཏེ་སོང་སྟེ་མ་ནོག། ནོར་ཏེ་ཏེ་སོང་སྟེ་མ་ནོག། तो वो चेंज, किसी फोरम पे जाके ये डिबेट करना चाहिए, स्टेक होल्डर सारे मिलके। फायदा बहुत हुआ है, प्रॉस्पेरिटी बहुत आई है, पैसा बहुत आया है, लेकिन हम एक अच्छे डायरेक्शन में जा रहे हैं। མི་གུན་ནི་སེམས་པ་གུན་སྔ་ལ་སང་སོག་པོ་ད་ཆ་མི་འདུག་བ། མི་གུན་ནི་སྤྱོད་པ་གུན་སྔ་ལ་སང་ངན་པ་ད་ཆ་མི་འདུག་བ། སྤྱོད་པ་བཟང་པོ་གུན་བདེ་མོ་ལུས་འདུག་བ། དེ་བང་དེ་བང་གཟིགས་དགོས་ས་ལ། དེ་ཚང་མ་ངེ་སེམས་པ་མཉམ་དུ་འགྲུལ་འདུག་མཉམ་དུ་འགྲུལ་འདུག་བ། ཇ་པན་ལ་འགྲུལ་ལ་ཟུག་ལ། ཇ་པན་ལ་ཊེ་ཌི་ཤན་དང་མོ་ཌརན་གཉིས་ཀ་ཟུང་འབྲེལ་ལ། ཟུང་འབྲེལ་ལ། མ་མཁས་པ་ནང་མཉམ་པོ་ཁོང་ཨ་ཟུག་ཅོས་ཏེ་ནོག། དེ་གུན་ཀོ་ཤིས་ཅོ་དགོས་ཤེས་ནོག་ང་ཏང་། ཀ་ལེ་ངས་ཨི་བར་བི་ན་ཡུ་ཀོན་ཌི་ཤན་ཙམ་དག་ས་ཀ་ལེ་མོལ་རག། ང་ཏང་སྤྱོད་པ་མཉམ་པོ་འགྲུལ་འདུག་ག་ཧ། ཟུང་འབྲེལ་ལ་འགྲུལ་འདུག་ག། དེ་ནི་ཀ་ལེ་ཨི་ཟ་ཅིག་སྐུ་ཚེ་ན་ཕྱག་ལས་གང་ཤན་ན་མཉམ་པོ་ཆོས་སི་ཐོག་དག་ས་ཀ་ལེ་མང་པོ་ང་ཚོར་ཚུལ་ལ་ཀ་ལེ་དེ་ནི་ཉེ་རང་ནང་པ་ཞིག་གི་ཚུལ་ལ་ནང་པའི་ཆོས་པ་མ་ཧྲན་ཏེ་སྟེན་ན་མཛད་དེ་པྲེག་ཊིས་མཛད་ད་ནོག་ཞུ་རུ། ད་ང་ཏང་དེ་སུ་ཞིག་ཡིན་ནང་ནང་པ་ཡིན་འགྲོ་མུས་ལིམ་ཡིན་འགྲོ་ཧིན་དུ་ཡིན་འགྲོ་སུ་ཞིག་ཡིན་ནང་མི་ཡ་དེ་རིང་ཀ་ལེ་མོལ་ལ་ཟ་སྟ་པྲོ་སྤེ་རི་ཊི་ཟེར་ན་པེ་ནེ་ཐོག་ག་རྒྱུ་ནོར་རི་ཐོག་ག་མི་ཚང་མ་ཕྱུག་པོ་གྱུར་མ་ཚང་མ་པེན་ཌིང་གོན་ཌིང་སོང་ཡིན་ནང་ཧེ་པི་ནེས་པོ་སྟོར་ཧ་ལེ། མི་ཡ་ཕའི་ནལ་ལི་མི་ཡ་སྐྱིད་པོ་བས་པ་ལེ། ཀ་ལེ་ཐུགས་རྒྱུས་ཡོད་དོ་ཆུང་དུས་ཆུང་ངུན་ཟ་ནེ་ཀ་ལེ་ད་ང་ཞེ་སང་སྐུ་ནེ་ཆེ་ཡ་ནོག། མ་ང་རང་ཆུང་ངུན་ཟ་ནེ་ང་ཏང་མི་གུན་དེ་ཞིང་གུན་ཀ་འགྲུལ་ཟ་ནེ་ཧྲང་རིག་ནེ་འགྲུལ་ཟ་ནེ་ཤུ་ཤུ་དང་འགྲུལ་ཟེར་མ་ལེ། ལུས་དང་ན་དག་ས་དེ་སྟོར་སོང་སྟེ་འདུག་མི་རུག་པ་ལེ། ཚང་མ་མ་ནེ་ཨུན་ལ་ཐུག་སྟེ་འགྲུལ་ཏེ་ཧྲོ་བ་ཙོགས་ལ་སེམས་དོན་པེ་བཞག་སྟེ་ལེ། ད་པེ་ནེ་ཟ་རུ་ཡོངས་ཏེ་ནོག། མི་གུན་ཕྱུག་པོ་གྱུར་ཏེ་ནོག། ལེ་ཀིན་ཧེ་པི་ནེས་པོ་ཚར་རིན་སོང་སྟེ་ནོག་པ་ལེ། དེ་ནི་མི་ཡ་ཕའི་ནལ་ལི་འཇིག་རྟེན་ནི་ན་འདུག་པ་ལ་སྐྱིད་པོ་དགོས་པོ་མ་དགོས་ས་ལེ། དེ་ཆོས་སི་ཀ་ནེ་ཐོབ་ཡིན་ན་ཡང་ང་ཏི་ཤེས་རིག་ནང་ལམ་ལུགས་སྲོལ་བོ་བརྟན་པོ་བོར་ཏེ་ཐོབ་ཡིན་ན་ཡ་པེ་ནེ་ཀ་ནེ་ཉོས་ཏེ་ཐོབ་ཡིན་ན་དེ་ཚང་ཀ་བསྡུར་ཀ་ཟུག་ཤེས་ཀ་ལེ་བསྡུར་རེ་ཟེར། ཊུ་རི་ཛམ་དེ་ཟ་ན་ང་ཏང་གའོང་ཞིག་ག་རྐང་བ་འགྲུལ་ན་ཡ་སི་ཊི་ཁུལ་ནང་ནམ་འགྲུལ་ནང་མི་གུན་ཧོ་ཞིག་ཐུག་ཡ་ནང་སྒོ་དེ་ནང་ཇུ་ལེ་རྐང་བ་སྐྱོད་ད་ལེ་དེ་ཚང་མ་གྲང་མོ་རག་ལེ་ཟུག་ཟིན་འགྲུལ་ལ་ནོག། མདང་དེ་ཡང་ང་ཏང་ལོ་ཀལ་མི་རིགས་ཐུག་ནང་ཁ་ཅིག་ཟེར་དུ་ཇུ་ལེ། ཕོ་རེ་ནར་ལ་ཟེར་ར་ཙོགས། ཁ་ཅིག་མ་ན་ཧྲེད་ཧྲེད་ལེན་ནང་འགྲུལ་ལ་ནོག། སེམས་དོན་ཁུ་ཏེ་འགྲུལ་ཏེ་ནོག། སེམས་དོན་ཧོ། སྐྱིད་པོ་མེད། སྐྱིད་པོ་མེད་མ་ནོག་ནང་ཁུ་བ། དེ་ནང་ཁུ་བ་ཨ་ཟུག་གི་སྐྱིད་པོ་ཅོས་ན་དེ་ཟ་ན་ཀམ་པེར་ཅོ་ན་ང་ཏང་ལོ་30 40སྔན་ལ་ལ་དྭགས་པིན་ན་ཨ་ཟུག་གི་ སེམས། པིས་ཨོཕ་མའིནཌ་ཡོད་ཀ་ཟུག་ཞིག་ཡོད་པིན། དེ་དག་ས་ཀ་ཟུག་ཞིག་འདུག། དག་ས་མ་ན་བིལ་ཀུལ་पीस ऑफ माइंड बहुत कम हो गया ना। སེམས་དོན་ཁུ་ཏེ་འགྲུལ། སེམས་དོན་ཁུ་ཏེ་འགྲུལ་ཅེས་པོ་དེ་ཀྱ། ཕྲུ་གུ་ནེ་ཕྱི་མི་ནེ་ཚང་མ་མ་ནེ། ད་དེ་གུན་ལ་ང་ཏང་སྤེ་ཅོ་ན་ང་ཏང་ཅི་ཡ་ཟུག་རི་ལི་ཇན་ཅིག་ཟུག་ཅོ་ནང་ལེ་ནང་པ་ཞིག་ཡིན་ཅིག་ཕྱི་པ་ཞིག་ཡིན་ཅིག་སུ་ཡིན་ནང་དེ་བོ་ཧ་གོ་བཅུག་ས། ཧ་གོ་བཅུག་ས་དེ་པྲེག་ཊིས་པོ། ཡང་ན་མ་ན་ཕྱག་ཕུལ་ཡིན་ནང་དུ་བ་ཅོན་ནང་འདུག་ཅེས་པོ་ཟ་རུ་རི་མ་ནོག། དེ་བི་ཡ་ཟུག་གུན་དེ་བི་མ་ཐུ་བ་ཆེ་ཆེ་ཚང་ཟིག་སྤང་ནོག། གསུང་བཟང་པོ་གུན་ནི་ཀ་ང་ཏང་ཨ་ཟུག་ལག་ལེན་ཅོ་ན་དེ་ནི་དེ་གུན་ནི་ཀ་ང་ཏང་ཨ་མ་ཨ་ཟུག་ཡོང་ཆེ་ནོག། སྤེ་ཅོ་ན་ངས་ཧ་མེ་ཤ་དེ་བོ་ཟེར་ཡོད་པ་ལེ། ཅི་ཨ་ཟུག་ཌེ་ཊི་ཞིག་ཡ་ཅི་ཞིག་ཕྱག་ཕུལ་འདུག་པ་སང་ཁོང་ཅི་གསུང་མཁན་བོ་ང་ཏང་ལག་ལེན་ཅོ་ན་དེ་བོ་མ་རྒྱལ་ལ་ནོག། དེ་ནི་greatest disservice that we are doing to the Buddha, for example, is only worshipping him, you know. ང་ཨི་བོ་སལ་ང་ཨི་བོ་སལ་and not following him. རང་འདོད་དེ་ཐད་ཅོ། असली बुद्धिस्ट वो है जो ཁོང་གསུང་ཟབ་མོ་གུན་ནི་ཀ་ལག་ལེན་ཅོས་པིན། ཨི་ཟུག་མ་ན་མ་ཅོ་ནང་ཁོང་ཨི་ཟུག་ཅོས་ཏེ་ཁོང་ཨ་ཐད་པོ་ཅོས་ཨ་ཟུག་ཅོས་མ་ན་མེད་ཀྱག། ཁོང་གསུང་ཟབ་མོ་ནི་ཀ་ང་ཏང་ལག་ལེན་ཅོ་ན་དེ་ནེ་དེ་ན་བོ་ང་ཏང་སྐྱབས་བཅོལ་མཁན་ནོག། དེ་བོ་ཧ་གོ་ཤེས་མ་ཟ་རུ་ནོག། ནང་པ་གཅིག་པ་ཡང་མ་ནོག། ཆོས་ལུགས་ཚང་མ། ཆོས་ལུགས་ཚང་མའི་ནང་དེ་ན་མ་ནོག། ཡང་ན་དཔེ་བརྗོད་ན་ཨི་སི་ལམ་ཡིན་ན་མ་ན་ཨ་ལ་ཧུ་ཨག་བར་ཟེར་འདུག་དགོས་ཤེས་ཡ་དེ་ཟ་རུ་རི་མ་ནོག། ཁོ་རང་ཨ་ཟུག་པྲོ་ཕེཊ་མུ་ཧམ་མད་ཀུན་ནི་ཅི་གསུངས་གསུངས་ན་དེ་ཀུན་གསུང་ཟབ་མོ་ཀུན་ནི་ཀ་ལག་ལེན་བཅོ་ན་ཡ་ཀྲའིསྟ་ནོག་དེ་ན་ཟུག། ཁོང་གསུང་ཟབ་མོ་ནི་ཀ་ལག་ལེན་བཅོ་ན་དེ་ཚང་མ་ཨ་ཟུག་མེད་ཀྱག་ལེ། ཟ་རུ་རི་མ་ནོག་ཨ་ཀ་སོང་སྟེ་པུ་ཇ་ཞུ་དགོས་ཤེས་སོང་། དེ་རིང་ཀ་ལེ་རྒྱང་མཐོང་ཁང་ཕེབས་ས་མཛད་དེ་མ་ཞལ་ཏ་ལྡེ་མོ་ཆུང་དུས་སེ་སྐུ་ཚེ་སྐོར་ལ་མོ་ཉེ་རང་ཕྱག་ལས་གང་ཤམ་པོ་ད་ཁེབ་དེ་རིང་ལ་དྭགས་སེ་སང་རྒྱལ་ཁག་ཇམ་མུ་ཀ་ཤི་མིར་བོ་གང་མ་རྒྱུ་ཟེར་ནོག། སི་ཕུན་ཚོགས་ཟེར་ཏེ་ཉེ་རང་མ་ནེ་ཇམ་མུ་ཀ་ཤི་མིར་རི་ཧི་རོ་ཅིག་བཞུགས་ཟེར་ནོག་ལེ། དེ་ཚང་མ་ཐུག་གི་ཟེར་ནོག། པུ་ར་ཇམ་མུ་ཀ་ཤི་མིར་རི་སི་ཕུན་ཚོགས་མ་ཤེས་མཁན་ཅིག་མེད་ཀྱག། ཉེ་རི་ཕྱག་ལས་པེ་བཞག་སྟེ་ལེ། ད་དེ་རིང་དེ་ཞལ་ཏ་ཚང་མ་མོལ་ལ་ཟེར། ལ་དྭགས་སི་སྔན་མའི་གནས་ལུགས་སྤང་མོལ་ལ་ཟེར། ཕྱིན་ཆད་ཅི་ཆ་ཡོག་དེ་གནས་ལུགས་སྤང་མོལ་ལ་ཟེར། ཅི་ཟེར་ན་ང་ཏང་སྲིད་བྱུས་སི་ཐོག་ནེ་པོ་ལི་ཊི་ཀལ་ལི་ང་ཏང་ན་འགྱུར་བ་ཡོང་ནི་ནོག། གཏན་འཇགས་ལུས་ཤེས་ནོག་མ་ནོག། ཡར་རྒྱས་པོ་ཀ་ཟུག་ཞིག་ཆ་ཅེས་ནོག། དེ་བོ་ཉེ་རང་ཡོན་ཏན་ཅན་ཅིག་བཞུགས་ཤེས་པའི་ཐིག་རྩ་མཛད་ཉན་ཏེ་ནོག། མཇུག་པའི་ཀ་ལེ་མི་མང་གུན་ལ་ཅི་ཞལ་སྟེགས་མོལ་ལ་མཛད་དེན། ཁོང་ལ་ཁ་ཏ་ལམ་སྟོན་ཅིག་ཅི་སལ་ལ་མཛད་དེན། ཁ་སྐར་ཡུཐ་གུན་ལ། མི་ཆེ་མི་གུན་ལ། ཟ་མིན་དར་གུན་ལ། སིལ་མཁན་མ་སིལ་མཁན་ཚང་མ་ལ་ཉེ་རང་ཕྱོགས་ནེ་ཅི་ཞལ་ཏ་ཞིག་མཇུག་པའི་ཀ་མོལ་ལ་མཛད་དེན། ཀ་བོ་ལ་དྭགས་པ་སྔན་མའི་ལ་དྭགས་སི་ཚུལ་ལ་མི་གུན་ཧེ་པི་ནེས་སྐྱིད་པོ་ན་པོ་མི་ཚེ་བུ་ཅེས་སི་དུས་ཤིག་ཤར་ཅེས་སི་པེ་ཅི་ཁ་ཏ་ཞིག་སལ་ལ་ནོག་ལེ། ངས་ཡུཐ་གུན་ནི་ཕི་ཡ་ཅིག་ཀ་ཟུག་ཟེར། ཀ་ས། ལ་དྭགས་ཀྱི་ངས་ཨང་རེ་ཟི་ནང་ཟེར་ནོ་འདི། ཀ་ཟུག་གི་ནང་ལ་ཀ་ལེ། དེ་ཟེར་ན་ང་ཟུག་གི་ནང་ཊྲན་སི་ལེཊ་ཅོ་ན་ཟེར། ལ་དྭགས་ཀྱི་ཡུཐ་གུན། I'll tell the youths of Ladakh, believe in yourselves and go as far as you can see, and from there you can see more. मैं ये मैसेज दे दूंगा। Believe in yourselves. རང་ཀ་དད་པ་བོ། Go as far as you can see now, and from there you can see more. རང་ཀ་ལོ་ཁེལ་བོར། དེ་ཀ་ནེ་ཉེ་རང་རྒྱལ་ན་ཆེན། དེ་ཀ་ནེ་ཉེ་རང་མཐོན་པོའི་སང་མཐོན་པོའི་ཀ་ཆེན། དེ་གཉིས་པ་ངས་ཨི་བོ་ཟེར་ཡིན་ལེ། རིག་པ་ཀ་ས། རྒྱལ་ལ་ཡོད་ཅེས་དང་། བརྩོན་འགྲུས། སྐབས་རྒྱལ་ལ་ཐོབ་ཅེས་ཀུན་ཏུ་མ་ཟ་རུ་རི་ནོག་ཁ་ལ་ཅིག་ང་ཏང་ཨ་ཟུག་ཟིན་ད་གི་ན་ཨ་གེ་ཆ་ཅེས་ལ། མ་བརྩོན་འགྲུས་པོ་དེ་བ་སང་ཁག་ཆེ་ནོག། བརྩོན་འགྲུས་སི་བེ་ཀིང་མེད་ན་རིག་པ་དང་སྐབས་ཀུན་གང་བའང་སླེབས་པ་མ་ནོག། ཀ་ལེ་རིག་པ་ཅན་ཡོད་ཀྱག་བརྩོན་འགྲུས་མེད་པ་ན་ཀ་ལེའང་དེ་རིང་IAS་མ་གྱུར་ཀྱག། མན། Maybe above average intelligence and opportunities, but without the help of hard work. Hard work, you will get nowhere. Hard work is hard, but then, you know, no stone can hope to become a statue by avoiding the hammer strokes of the sculptor. མ་ཞལ་ཏ་ལྡེ་མོ་རག། མ་ཞལ་ཏ་ལྡེ་མོ་རག། मैं यही कहूँगा अपने यूथ्स के लिए। इसलिए hard work is the ultimate. མ་ཞལ་ཏ་དེ་རིང་ཀ་ལེ་སྐུ་ཞབས་ཚེ་དབང་ཕུན་ཚོགས་ལ་དྭགས་སི་དང་པོ་IAS་ཨོ་ཕི་སར། ཕྲུ་གུ་ནེ་ཕྱི་མི་ནེ་མ་ཚོར་མཁན་ཅིག་སུའང་མེད་ཀྱག་ཀ་ལེ་མཚན་མོ། དེ་རིང་ཁོང་ལེ་རྒྱང་མཐོང་ཁང་ཕེབས་ས་མཛད་དེ་ཁོང་རང་སྐུ་ཚེ་ཕྱག་ལས་གུན་ནི་སྐོར་ལ་ད་མོལ་ལ་མཛད་དེ་ཡིན་པིན། གཉིས་པ་ཁོང་ནི་མ་ལ་བསླབ་བྱ་བདེ་མོ་རིག་ས་ལ་མཛད། འི་བསླབ་བྱ་གུན་བདེན་པ་ཡོང་ཅེས་ཤ་ནེ་གཞོན་ནུ་གུན་ནི་ཕི་ཡ་ཡོན་ཏན་ཟེར་ན་ས་བག་ཟེར་ན་མ་ས་བག་ཆེན་མོ་གི་ནོག་བསམ་སྟེ་འདུག་ན། ཅི་ཟེར་ན་ང་ཏང་དག་ས་ཀ་ལེ་མོལ་ལ་ཙོགས་ལ་བང་ཏ་ལ་སོང་བཏང་ཅེས་སི་སྐབས་སང་ཡོད་དེ་ནོག། དེ་བོ་ནི་ཀ་ང་ཏང་ཀུ་ལེ་འགྲུལ་ན་འི་ལ་དྭགས་སི་ཞི་བདེ་ཅན་ནི་ཡུལ་པོ་ད་རུང་ཞི་བདེ་ཅན་ལུས་ཤེས་ཟེར་ནོག། དེ་མ་ནེ་ང་ཏང་དག་ས་ཇམ་མུ་ཀ་ཤི་མིར་རི་ཧ་ལད་ལ་ཀ་ལེ་མོལ་ལ་མཛད། འཇིག་རྟེན་གང་མ་ན་དེ་རིང་ཧ་ལད་མ་རྩོག་པེག་ཆེན་ནི་ནོག། དེ་ཙོགས་སེ་ཧ་ལད་གུན་ང་ཏང་ང་ཏི་མདུན་ལའང་མཐོང་ཉན་ཅེས་ཟེར་ནོག། དེ་ཞི་བདེ་ཡོང་ཅེས་སི་ཕི་ཡ་ང་ཏང་ཀ་ལེ་མོལ་ཀ་ནེ་བསླབ་བྱ་གུན་ནི་ཀ་འགྲུལ་ན་ཨི་ཟུག་གི་ཡར་རྒྱས་དང་མཉམ་པོ་བྱམས་སྙིང་རྗེ་སེམས་མི་ཡར་རྒྱས་པོ་འགྲུལ་ན་དེ་བ་བདེན་པའི་ཡར་རྒྱས་ཀ་ལེ་མོལ་ལ་མཛད། དེ་རིང་ཀ་ལེ་འི་ཀ་ཕེབས་ས་མཛད་དེ་ལ་དྭགས་སི་མི་མང་དང་སྤེ་ཤ་ལི་ཡུཐ་གུན་ལ་ཉེ་རང་ཞལ་ཏ་བདེ་མོ་མོལ་ཅེས་སི་ཕི་ཡ་ཐུགས་རྗེ་ཆེ་ཞུ། ཇུ་ལེ་ཀ་ལེ། Thank you. ཇུ་ལེ། Thank you for giving me the opportunity. ཀ་ས་ཀ་ལེ། ཇུ་ལེ། ཇུ་ལེ། ཐུགས་རྗེ་ཆེ།